ဓဇ္ဈဂသုတ် ပါဠိတော်များ အနက်များကို မရွတ်ဖတ်မီမှာ ဓဇ္ဈဂသုတ် ပရိတ်တော်နဲ့ ပတ်သက်ဆက်နွယ်ပြီးတော့ ဇာတ်လမ်းလေးနဲ့ အကျိုးတရားလေး အနည်းငယ်ပြောပြပါမယ်။ ဓဇ္ဈဂသုတ် ပရိတ်တော်ကို မြတ်စွာဘုရားရှင်ကိုယ်တော်မြတ် သာဝတ္ထိမြို့ ဇေတဝန်ကျောင်းမှာ ဟောကြားတော်မူခဲ့တယ်။ ဒီဓဇ္ဈဂသုတ်တော်ထဲမှာပါတာက ရှေးကတုန်းကတဲ့ တာဝတိံသာနတ်တွေနဲ့ အသုရာနတ်တို့ စစ်ပွဲဆင်နွှဲခဲ့ကြပုံတွေ၊ သိကြားမင်းက မိမိရဲ့စစ်သည်များကို ကြောက်ရွံ့စိတ်ပြေဖို့ ကြောက်ရွံ့စိတ်ပျောက်ဖို့အတွက် မိမိရဲ့အလံထိပ်ဖျားနဲ့ ပဇာပတိ ဝရုဏ ဣဇာန နတ်မင်းတို့ရဲ့အလံထိပ်ဖျားကို မော့ကြည့်ကြပါလို့ အားပေးစကားပြောကြပုံတွေ။ အဲဒီလိုအလံထိပ်ဖျားကို မော့ကြည့်ကြပါလို့ အားပေးစကားပြောသော်လည်းပဲ သိကြားနတ်မင်းများကိုယ်တိုင် ရာဂ ဒေါသ မောဟ မကင်းသေးတဲ့အတွက်ကြောင့်တဲ့ ကြောက်ရွံ့နေတတ်သေးတယ်။ ယံခါမှာ ကြောက်စိတ်ပျောက်ပြီးတော့ ယံခါမှာ ကြောက်စိတ်မပျောက်ဖြစ်ကြပုံကိုလည်းပဲ ဒီဓဇ္ဈဂသုတ် ပရိတ်တော်မှာ ပြထားပါတယ်။ တကယ်တမ်း ကြောက်စိတ်ပျောက်လိုလျှင် ဘာလုပ်ရမလဲဆိုတော့ ဘုရား တရား သံဃာ ရတနာသုံးပါးကို အောက်မေ့ရ။ ဘုရား တရား သံဃာ ရတနာသုံးပါးတို့သည်သာ ရာဂ ဒေါသ မောဟ ကင်းပြီးဖြစ်၍ ကြောက်ရွံ့စိတ် လုံးဝကင်းပြီးဖြစ်တဲ့အတွက်ကြောင့် ဘုရား တရား သံဃာ ရတနာသုံးပါးတို့ရဲ့ ဂုဏ်ကိုသာ အဖန်ဖန် အောက်မေ့သင့်တယ်လို့ ဓဇ္ဈဂသုတ် ပရိတ်တရားတော်က ညွှန်ပြပါတယ်။ ဘာကြောင့်ကြောက်နေတာလဲ၊ ဘာကြောင့်ထိတ်လန့်နေတာလဲ၊ ဘာကြောင့်ခြောက်ခြားနေတာလဲ၊ ဘာကြောင့်တုန်လှုပ်နေတာလဲဆိုတော့ ဦးဇင်းတို့တတွေ ဓမ္မမိတ်ဆွေတို့တတွေက ရာဂ ဒေါသ မောဟ မကင်းသေးလို့၊ ရာဂ ဒေါသ မောဟကို အခြေခံပြီးတော့ ကြောက်ရွံ့နေကြတယ်၊ တုန်လှုပ်နေကြတယ်၊ ခြောက်ခြားနေကြတယ်၊ ထိတ်လန့်နေကြတယ်။ အဲဒီကြောက်ရွံ့မှု၊ တုန်လှုပ်မှု၊ ထိတ်လန့်မှု၊ ကြက်သီးမွေးညှင်းထမှုတွေ၊ စိတ်ဖိစီးဖြစ်မှုတွေကို လျှော့ချပေးနိုင်တာကတော့ ဘုရား တရား သံဃာ ရတနာသုံးပါးပဲ။ ရာဂ ဒေါသ မောဟကင်းတဲ့ ဘုရား တရား သံဃာ ရတနာသုံးပါးရဲ့ ဂုဏ်ကိုလည်းပဲ တို့ဓမ္မမိတ်ဆွေတို့အနေနဲ့ အောက်မေ့ဖို့၊ သတိရဖို့၊ ကျင့်သုံးဖို့ အရေးကြီးတယ်ဆိုတဲ့အကြောင်းကို ဓဇ္ဈဂသုတ် ပရိတ်တော်က ညွှန်ပြပါတယ်။ အကျိုးတရားအနေနဲ့ကတော့ Yatthānussaraṇenāpi စတဲ့ ဓဇ္ဈဂသုတ်မှာလာတဲ့ အမွန်းစကားအရ ဓဇ္ဈဂသုတ် ပရိတ်တော်ဟာ ရွတ်ဖတ်နာကြားသူ ကျင့်ကြံလိုက်နာသူများကို မဆိုထားပေတဲ့ အောက်မေ့သတိရရုံမျှဖြင့်ပင် မြေပြင်ပေါ်မှာကဲ့သို့ ကောင်းကင်ပြင်မှာ ရပ်တည်ရာရနိုင်တယ်။ ကောင်းကင်မှာဆိုရင်တောင်မှ ရပ်တည်ရာရနိုင်တယ်ပေါ့။ ဘီလူးဘေးတွေ၊ သူခိုးဘေးတွေကနေပြီးတော့လည်းပဲ လွတ်မြောက်နိုင်တယ်။ ဒီကနေ့ဆိုလို့ရှိရင်တော့ COVID-19 ကပ်ဘေးရောဂါကနေလည်းပဲ လွန်မြောက်နိုင်တယ်၊ လွတ်မြောက်နိုင်တယ်။ အဲဒီ COVID-19 ကပ်ဘေးရောဂါကြီးကို ကြောက်ရွံ့နေတဲ့စိတ်၊ တုန်လှုပ်နေတဲ့စိတ်၊ ခြောက်ခြားနေတဲ့စိတ်၊ အဲဒီလို ကြက်သီးမွေးညှင်းပေါ့ဗျာ ထလာတဲ့စိတ်တွေတဲ့၊ ကြောက်ရွံ့ထိတ်လန့်ဖွယ်ဖြစ်နေတဲ့စိတ်တွေဟာ ဓဇ္ဈဂသုတ် ပရိတ်တရားတော်ကို ရွတ်ဖတ်ခြင်း၊ ပူဇော်ခြင်း၊ အောက်မေ့သတိရခြင်းဖြင့် ပြေပျောက်နိုင်တယ်လို့ ဒီလိုအကျိုးတရားကို ညွှန်ပြတယ်။ ဦးဇင်းတို့ ဓမ္မမိတ်ဆွေတို့လည်းပဲ ကြားဖူးပြီးတဲ့အတိုင်းပဲ ထင်ရှားတဲ့သာဓကဇာတ်လမ်းလေးတစ်ခုရှိတယ်။ သီဟိုကျွန်းမှာပေါ့လေ။ သီဟိုခေတ် သီဟိုကျွန်းမှာ ဒီဃဝါပီစေတီဆိုတာရှိတယ်။ အဲဒီဒီဃဝါပီစေတီမှာ အင်္ဂတေအချောကိုင်နေစဉ်တုန်းက ရဟန်းငယ်တစ်ပါးက အင်္ဂတေအချောကိုင်နေတဲ့အချိန်မှာပဲ စေတီတော်ဖျားကနေပြီးတော့ လိမ့်ကျလာတယ်တဲ့။ အဲ့တော့ လိမ့်ကျနေတဲ့ အခိုက်လေးမှာ အောက်မှာရှိတဲ့ရဟန်းများက ဓဇ္ဈဂသုတ်ကို ဆင်ခြင်ပါငါရှင်၊ ဓဇ္ဈဂသုတ်ကို ဆင်ခြင်ပါငါရှင်လို့ ဒီလိုအမြန်လှမ်းပြောလိုက်တယ်။ အဲ့တော့ ရဟန်းလည်းပဲ အဲ့ဒီအသံကြားပြီးတော့ သေဘေးမှကြောက်တဲ့အတွက်ကြောင့်မို့လို့ တခါတည်းရွတ်ဆိုလိုက်တယ်၊ Dhajagga parittaṃ mā rakkhatu, dhajagga parittaṃ mā rakkhatu, dhajagga parittaṃ mā rakkhatu တဲ့။ ဦးဇင်းကတော့ သုံးခေါက်ပူဇော်လိုက်တာပေါ့။ ဟိုကတော့ Dhajagga parittaṃ mā rakkhatu ဆိုပြီးတော့ တစ်ကြိမ်တည်းပူဇော်လိုက်တယ်။ တစ်ကြိမ်တည်းရွတ်ဖတ်လိုက်တာနဲ့ ဓဇ္ဈဂပရိတ်သည် ငါ့ကိုစောင့်ရှောက်ပါစေလို့ ဒီလိုမြန်မာလိုပြောတာ။ အဲ့ဒီအခိုက်မှာပဲတဲ့ ဓမ္မမိတ်ဆွေတို့ရေ ထူးဆန်းတာက စေတီထဲကနေပြီးတော့ အုတ်နှစ်ချပ်ပေါ်လာတယ်တဲ့။ အရင်တုန်းက အုတ်ချပ်ကြီး အုတ်တွေက အပြားကြီးတွေ အကြီးကြီးတွေပေါ့ဗျာ။ အဲ့ဒါ အုတ်နှစ်ချပ်ပေါ်လာပြီးတော့ လှေကားထစ်သဖွယ်ခံနေတယ်။ အဲ့ဒီခါကျမှ အပေါ်မှာရှိနေတဲ့ ရဟန်းတော်များက နွယ်လှေကားလေးချပေး။ အဲ့ဒီလှေကားပေါ် ရဟန်းလည်းရောက်တာနဲ့တပြိုင်နက် အုတ်နှစ်ချပ်က တည်မြဲတိုင်း မူလနေရာမှာပဲ ပြန်ရောက်သွားတယ်လို့ဆိုပါတယ်။ ဒါကြောင့်မလို့ ဓမ္မမိတ်ဆွေတို့အနေနဲ့ ဓဇဂသုတ်ပရိတ်တော်ကို အမြင့်သို့တက်တဲ့အခါမှာ လေယာဉ်ဖြင့်ခရီးသွားတဲ့အခါ စစ်ဖြစ်တဲ့အခါ ကြောက်ရွံ့ထိတ်လန့်တဲ့အခါတွေပေါ့ဗျာ။ COVID-19 ကပ်ရောဂါကြီးကို ကြောက်ရွံ့ထိတ်လန့်နေတဲ့အခါမျိုးမှာ ဘာလုပ်ရမလဲ။ ရွတ်ဆိုမှုပြုလုပ်ရမယ်။ နာကြားမှုပြုလုပ်ရမယ်။ ဆင်ခြင်နှလုံးသွင်းမှု မြတ်စွာဘုရားရှင်ရဲ့ဂုဏ်တော် တရားတော်တွေရဲ့ဂုဏ်တော် သံဃာတော်တွေရဲ့ဂုဏ်တော်တွေကို အာရုံပြုနှလုံးသွင်း အောက်မေ့ဆင်ခြင်ရမယ်လို့ ရှေးပညာရှိသူတော်ကောင်းတွေကလည်းပဲ တိုက်တွန်းတော်မူခဲ့ပါတယ်။ ဒါကြောင့်မလို့ ရှေးပညာရှိသူတော်ကောင်းများကနေပြီးတော့ ဓဇဂသုတ်ကို ရွတ်ဖတ်ပူဇော်တဲ့အတွက်ကြောင့်မို့လို့ ဘယ်လိုအကျိုးတရားတွေရသလဲဆိုရင် အလင်္ကာလေးစပ်ဆိုထားပါတယ်။ ဓဇဂသုတ်မှာ ပြင်းစွာကြောက်လန့်တုန်လှုပ်ကြ၍ စိတ်ကခြောက်ခြားထိတ်လန့်များလည်း ရက်ကြောက်အားဖြည့်ဆည်း ကြက်သီးဖြန်းလာရွတ်ဆိုရ၏။ ဓဇဂသုတ်မှာ ပြင်းစွာကြောက်လန့်တုန်လှုပ်ကြ၍ စိတ်ကခြောက်ခြားထိတ်လန့်များလည်း ရက်ကြောက်အားဖြည့်ဆည်း ကြက်သီးဖြန်းလာရွတ်ဆိုရ၏။ အလွန်ကြောက်နေပြီဆိုလို့ရှိရင် ဓဇဂသုတ်လေးရွတ်လိုက်ပါ။ အလွန်ကြောက်ရွံ့နေပြီဆိုရင် ဓဇဂသုတ်မှာတိုက်တွန်းထားတဲ့အတိုင်း ဘုရားဂုဏ် တရားဂုဏ် သံဃာဂုဏ်တော်တွေကို ပွားများလိုက်ပါ။ တုန်လှုပ်နေပြီ၊ စိတ်ကခြောက်ခြားနေပြီ၊ စိတ်ကထိတ်လန့်နေပြီ၊ ကြောက်အားတွေဖိစီးနေပြီ၊ ကြက်သီးမွေးညင်းတွေထလာပြီဆိုရင်လည်းပဲ ဓဇဂသုတ်ပရိတ်တော်ကို ရွတ်ဖတ်ပါ၊ ပူဇော်ပါ၊ နာယူပါ၊ ကျင့်သုံးပါတဲ့။ အဲဒီလိုရွတ်ဖတ်ပူဇော်နာယူကျင့်သုံးခြင်း နှလုံးသွင်းဆင်ခြင်ခြင်းအားဖြင့် ကြောက်တဲ့စိတ်တွေလည်းပျောက်နိုင်တယ်၊ တုန်လှုပ်တဲ့စိတ်တွေလည်းပျောက်သွားမယ်၊ စိတ်ကခြောက်ခြားနေတဲ့စိတ်တွေလည်းပျောက်သွားမယ်၊ ထိတ်လန့်နေတာတွေ၊ ကြောက်အားတွေဖိစီးနေတာတွေ၊ ကြက်သီးမွေးညင်းထတာတွေလည်းပျောက်သွားပါမယ်တဲ့။ အဲ့ဒီအကျိုးတရားတွေကို ဓဇဂသုတ်ပရိတ်တရားတော်က ရရှိကြောင်းညွှန်ပြပါတယ်။ ဒါက ဓမ္မမိတ်ဆွေတို့ကို ဓဇဂသုတ်ပရိတ်တော်နဲ့ဆက်စပ်ပြီးတော့ ဦးဇင်းတို့တွေ မဟာပရိတ်တော်ကြီး နိဿယသစ်စာအုပ်ထဲကနေပြီးတော့ တဆင့်ပြန်လည်ပြီးတော့ မျှဝေပေးပါတယ်။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānussaraṇenāpi antalikkhepi pāṇino patiṭṭhamadhigacchanti bhūmiyaṃ viya sabbadā. Sabbupaddavasālamayakkhasorādhisambhavā gaṇanā nāsamuṭṭhānaṃ parittaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca: Bhūtapubbaṃ bhikkhave devāsurasaṅgāmo samupabyūḷho ahosi. Atha kho bhikkhave sakko devānamindo deve tāvatiṃse āmantesi: Sace mārisā devānaṃ saṅgāmagatānaṃ uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye dhajaggaṃ ullokeyyātha. Mamaṃ hi vo dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce me dhajaggaṃ ullokeyyātha, atha pajāpatissa devarājassa dhajaggaṃ ullokeyyātha. Pajāpatissa hi vo devarājassa dhajaggaṃ ullokayataṃ Yaṃ puhittati bhayaṃ vā chambhitattaṃ vā lomahaṃso vā so pahiyyati. No ce pajāpatissa devarājassa dhajaggaṃ ullokeyyātha, atha varuṇassa devarājassa dhajaggaṃ ullokeyyātha. Varuṇassa hi vo devarājassa dhajaggaṃ ullokayataṃ yaṃ puhittati bhayaṃ vā chambhitattaṃ vā lomahaṃso vā so pahiyyati. No ce varuṇassa devarājassa dhajaggaṃ ullokeyyātha, atha īsānassa devarājassa dhajaggaṃ ullokeyyātha. Īsānassa hi vo devarājassa dhajaggaṃ ullokayataṃ yaṃ puhittati bhayaṃ vā chambhitattaṃ vā lomahaṃso vā so pahiyissatīti. Taṃ kho pana bhikkhave sakkassa vā devānamindassa dhajaggaṃ ullokayataṃ, pajāpatissa vā devarājassa dhajaggaṃ ullokayataṃ, varuṇassa vā devarājassa dhajaggaṃ ullokayataṃ, īsānassa vā devarājassa dhajaggaṃ ullokayataṃ yaṃ puhittati bhayaṃ vā chambhitattaṃ vā lomahaṃso vā, so pahiyyethāpi nopahiyyetha. Taṃ kissa hetu? Sakko hi bhikkhave devānamindo avītarāgo avītadoso avītamoho bhīru chambhī utrāsī palāyīti. Ayañca kho bhikkhave evaṃ vadāmi: Saccetumhākaṃ bhikkhave araññagadaṇaṃ vā rukkhamūlagadaṇaṃ vā suññāgāragadaṇaṃ vā uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye anussareyyātha. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Mama hi vo bhikkhave anussarataṃ yaṃ puhittati bhayaṃ vā chambhitattaṃ vā lomahaṃso vā, so pahiyyissati. No ce maṃ anussareyyātha, atha dhammaṃ anussareyyātha. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Dhammaṃ hi vo bhikkhave anussarataṃ yaṃ puhittati bhayaṃ vā chambhitattaṃ vā lomahaṃso vā, so pahiyyissati. No ce dhammaṃ anussareyyātha, atha saṅghaṃ anussareyyātha. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Saṅghaṃ hi vo bhikkhave anussarataṃ yaṃ puhittati bhayaṃ vā chambhitattaṃ vā lomahaṃso vā, so pahiyyissati. Taṃ kissa hetu? Tathāgato hi bhikkhave arahaṃ sammāsambuddho vītarāgo vītadoso vītamoho abhīru acchambhī anutrāsī apalāyīti. Idamavoca bhagavā. Idaṃ vutvāna sugato athāparaṃ etadavoca satthā: Araññe rukkhamūle vā suññāgāre va bhikkhavo, anussaretha sambuddhaṃ bhayaṃ tumhāka no siyā. No ce buddhaṃ sareyyātha lokajeṭṭhaṃ narāsabhaṃ, atha dhammaṃ sareyyātha niyyānikaṃ sudesitaṃ. No ce dhammaṃ sareyyātha niyyānikaṃ sudesitaṃ, Atha saṅghaṃ tadeyyattha puññakkhettaṃ anuttaraṃ. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Dhajaggasuttaṃ niṭṭhitaṃ. ရသချင်း ဓဇဂ္ဂသုတ် ရွှေနှုတ်မြတ်ဖော် ပရိတ်တော်ကို anussaraṇena ဆင်ခြင်မိရုံ အောက်မေ့ရုံမျှဖြင့် antalikkhepi ကောင်းကင်ပြင်ထက် တည်ကုန်လျက်လီ pāṇino ပရိတ်တော်ဂုဏ် အမဂုဏ်ကို ယုံကြည်လေးမြတ် အောက်မေ့တတ်သော သတ္တဝါအပေါင်းတို့သည် bhūmiyā ဝိယ သိန်းနှစ်သောင်းစီ သင်္ချာညီသာ သီလပန္ဓု အထူးအကြီးခန့်သော မြေကဲ့သို့ pariṭṭhātiyā မိရာကို sabbadā ခပ်သိမ်းများပြားခြင်းရာအားဖြင့် adhigaccanti ရကြကုန်၏။ ရသချင်း ဓဇဂ္ဂသုတ် ရွှေနှုတ်မြတ်ဖော် ပရိတ်တော်၏ ānubhāvato တန်ခိုးရှိသော အာနုဘော်ကြောင့် yakkha စောဒတိ သံပဝါ ဘီလူးတစ်မျိုး သူခိုးတစ်မည် သို့ စသည်တို့ကြောင့်ဖြစ်သော sabbupaddava ဇာလမ ကိုယ်၏ဆင်းရဲ စိတ်ဆင်းရဲအောင် ညှဉ်းဆဲနှိပ်စက် အလုံးစုံ upaddavo တည်းဟူသော ကွန်ရက်မှ muttānaṃ လွတ်ကုန်သော sattānaṃ သတ္တဝါတို့၏ gaṇanā na ca gaṇanā ca အစဉ်အဆက် အရေအတွက်သည်လည်းပဲ na ca အတ္ထိ မရှိဘူးတဲ့။ Taṃ parittaṃ ထိုမဟာဖလမျိုး အကျိုးအာနိသန္တ ကြီးမားလှသော ဓဇဂ္ဂသုတ် ရွှေနှုတ်မြတ်ဖော် ပရိတ်တော်ကို ဟေး အိုသူတော်ကောင်းတို့ mayaṃ ငါတို့သည် bhaṇāma သရမပြတ် အနတ်မယိမ်း ဘေးခပ်သိမ်းသို့ ကင်းငြိမ်းစိတ်ငှာ ရွတ်ဖတ်သရဇယ်ကြပါကုန်စို့။ ဘန္တေ ထူတင် ပฏิပတ်ဖြူစင်မြတ်လှသော ကဿပနွယ်ဖွား အရှင်ဘုရား၊ idaṃ suttaṃ တခွန်းဖျားကို ညွှန်ကြားမြန်းဟအနပ်ရသောကြောင့် ဓဇဂ္ဂခေါ် သမုဒ္ဒေါ်၏ သုတ်မြတ်ပရိတ်တော်ကို မေ အာနန္ဒာဟု နာမညွှန်းထုတ် အကျွန်ုပ်သည် ဘဂဝတော နေနှုန်းတသိန်း ရွှေဘုန်းတော်ရှိန်လှသော အစိန္ဒေယမြတ်စွာဘုရား၏ sammukha ရွှေဖဝါတော်အောက် ရှေ့တော်မှောက်မှာ evaṃ ဤသို့ သုတံ အစအဆုံး အရ ကျုံးလျက် နှလုံးမြဲစွာ နာခံမှတ်သားလိုက်ပါ၏။ Ekaṃ တစ်ပါးသော သမယံ အခါ၌ ဘဂဝါ ရွှေဘုန်းတော်သခင် ရှင်တော်မြတ်ဘုရားသည် သာဝတ္ထိယံ တိုင်းကောသလလောကဇီမိ သာဝတ္ထိပြည်ကြီး၌ အနာထပိဏ္ဍိကဿ 900 မဲ့လင်းလူခပ်ပင်းတို့အား ထမင်းရိက္ခာပေးတတ်စွာသောကြောင့် အနာထပိဏ္ဍကျော်ရှိန်ဝေးနိ သူဌေးကြီး၏ အာရမေ အရိညဝါ အင်္ဂါ ဆင်လန်းအုပ်သုံးဆုံခဲ့ရကာ ဘုရားစသောသူတော်ကောင်းတို့ နှစ်ထောင်ချမ်းမြေ့နှလုံးသောမွေ့ရာဖြစ်သော ဇေတဝနေ အဝိဇ္ဇဟဌာန ရွှေဇလွန်မြေတခွန်ဖြစ်သော ဇေတဝန်ကျောင်းတော်ကြီး၌ ဝိဟရတိ လူသုံးပါးကို တရားအမြိုက် ဝေငှတိုက်လျက် ရာပိုင်းမြက စံနေတော်မူ၏။ ထာဂော ထိုသို့စံနေတော်မူသောအခါ၌ ဘဂဝါ ကျေးဇူးရှင်ဘုရား ဥထိတ်ထားသည် ဘိက္ခုထံတော်မှောက်သို့ လာရောက်ကာ ယံအမှုတော်ထမ်းကြသော ရဟန်းမြတ်ပုဂ္ဂိုလ်တို့ကို ဘိက္ခဝေါ ဟောတိ ရွှေရင်တော်ဖြင့် သားတော်ချစ်ကဲ့သို့ နှစ်သက်သောအား ငါ့ချစ်သားတို့ဟူ၍ အာမန္တေတိ သာယာနာပြောအား လုပ်ဖော်၍ ခေါ်တော်မူ၏။ ဘဒ္ဒန္တေတိ ကျေးဇူးရှင်ဘုရား ဥထိတ်ထားဟူ၍ တေဘိက္ခု ထိုရဟန်းတို့ကလည်းပဲ ပစ္စေသော သုံးစကား တုံ့ပြန်မလွန်ဆန်ဘဲ ဝန်ခံလျှောက်ထားကြကုန်၏။ ဘဂဝါ ရွှေဘုန်းတော်သခင်မြတ်ရှင်ပင်သည် ဘိက္ခုရဟန်းတို့ကို ဣဒံ ဘူတပုဗ္ဗံ စခံသော ဤအန္တရာယ်ဝိသောတနတရားကို အန္တရာယာယ အန္တရာယဝိသောတနတရားကို အဝေါ်စ ရတနာသုံးစုံ ကျေးဇူးကုန်းကို ယုံကြည်စိတ်ငှာ ဟောကြားတော်မူပါ၏။ Bhikkhave ချစ်သားရဟန်းတို့၊ ဗုဒ္ဓပုဗ္ဗံ ရှေး၌ အထူးဖြစ်ခဲ့ဖူးသည်ကား၊ Devā သုရ သင်္ဂမော တာဝတိံသာ နတ်များစွာနှင့် အသုရပြည်သား အများသောင်းသောင်း နှစ်ဦးသော နတ်စစ်သည်အပေါင်းသည် သမုပ္ပါပြုလော သမီးနှင့်ပြည် ဤနတ္တိကြောင့် အရှေ့ရန်ဘက် စစ်ကောင်းစွာ တပ်ချခြင်းသည် အဟောတိ ဖြစ်ဖူးပြီ။ အထာကို ထိုသို့ နတ်နှစ်ပြည်သား တရားလည်ဟင်း စေကြီးခင်းကြသောအခါ၌ Devā နဝ စတုမဟာရ တာဝတိံသာ နတ်များစွာတို့၏ အိမ်တော်ကျေးဇူးသခင် အရှင်အစိုးရဖြစ်သော သက္ကော သက္ကသကျ မဂဒနှင့် သက္ကတတွင် ဤအားတင်းသော စွမ်းအင်ကြီးမြတ် အနတ်နတ်တို့ ပျက်ဝတ်ရခြင်း သိကြားမင်းသည် တာဝတိံသေ သုံးကျိပ်သုံးပါး နတ်သကြားသို့ ပျော်ပါစံရာ တာဝတိံပြည် နတ်ဘုံ၌ တည်ကြကုန်သော ဒေဝေ ရဲမတ်တောသား နတ်အများတို့ကို အာမန္တေတိ ကယ်ဆယ်နှစ်သိမ့် ရဲရင့်စိတ်ကို အမိန့်ပေးလိုသောအားဖြင့် ခေါ်၏။ မာရီသာ သူကျိုးကိုယ်ကျိုး ဆောင်သယ်ပို့ကြသော တန်ခိုးထင်ရှား မောင်နတ်သားတို့ သင်္ဂမဂဒာနံ စစ်မြေတွင်သို့ စစ်ခင်းသွားရောက်ကြကုန်သော ဒေဝါနံ ဇာတ်ဘုံတဆောင် လက်ရုံးထောင်ကြသော အမောင်နတ်သားတို့အား ဘယံဝါ ကြောက်ရွံ့လန့်ထိတ်သော စိတ်ဒုက္ခရာသဘေးသည်၎င်း၊ စံဘိတသံဝါ ကြောက်စိတ်ပေါ်၍ ကိုယ်ခတ်တရော်ရှိသောအဖြစ်သည်၎င်း၊ လောမဟံသောဝါ မွှေးညှင်းရွှင်ပြ ကြက်သီးထခြင်းသည်၎င်း၊ သဇေ ဥပ္ပဇ္ဇေယ အကယ်၍က ဖြစ်ခဲ့ညာအံ့။ တသမိံ သမယေ ထိုသို့ဖြစ်သောအခါ၌ မမေဝ ငါသိကြား၏သာလျှင် တဇကံ အောင်လံစိုက်ထား တံခွန်ဖျားကို ဥလ္လောကေယထ မျက်ဝါးတည့်တည့် မျှော်ကာ ကြည့်လိုက်ကြပါကုန်လော့။ ဟိ ငါဆိုတိုင်းမှန်၏။ မမ ငါသိကြား၏။ တဇကံ တံခွန်ဖျားကို ဥလ္လောကေယထ မျက်ဝါးတည့်တည့် မျှော်ကာ ကြည့်လိုက်ကြကုန်သော ဩ သင်နတ်သားတို့အား ယံ ဘယံဝါ အကြင်ကြောက်ရွံ့လန့်ထိတ်သော စိတ်ဒုက္ခရာသဘေးသည်၎င်း၊ ယံ စံဘိတသံဝါ အကြင်ကြောက်စိတ်ပေါ်၍ ကိုယ်ခတ်တရော်ရှိသောအဖြစ်သည်၎င်း၊ ယော လောမဟံသောဝါ အကြင်မွှေးညှင်းရွှင်ပြ ကြက်သီးထခြင်းသည်၎င်း၊ ဘဝိဿတိ ဖြစ်လတံ့သော ထိုကြောက်စိတ်ပေါ်လျက် ကိုယ်ကြမ်းခတ်နှင့် ကြက်သီးမွှေးညှင်းထကြွခြင်းသည် ပဟိယိဿတိ အောင်တံခွန်ဖျား မြင်ရညာ၍ အားတက်ပြီးလျှင် ရဲမန်ဝင်ရကာ အထင်အရှား ပျောက်လတံ့။ မေ ငါသိကြား၏ တဇကံ တံခွန်ဖျားကို နောဇေ ဥလ္လောကေယထ အကယ်၍တိ မကြည့်မိညာအံ့။ အထ ထိုသို့မကြည့်မိသည်ရှိသော ပဇာပတိဿ ပဇာပတိအမည်ရှိသော ဒေဝရာဇသာ အသက်သိက္ခာဆင်းယောင်ဝါအားဖြင့် ငါသိကြားနှင့်တူသော နတ်မင်း၏ တဇကံ တံခွန်ဖျားကို ဥလ္လောကေယထ မျက်ဝါးတည့်တည့် မျှော်ကာ ကြည့်လိုက်ကြကုန်လော့။ ဟိ မှန်၏။ ပဇာပတိဿ ပဇာပတိအမည်ရှိသော ဒေဝရာဇသာ နတ်မင်းရဲ့ တဇကံ တံခွန်ဖျားကို ဥလ္လောကေယထ မျက်ဝါးတည့်တည့် မျှော်ကာ ကြည့်လိုက်ကြကုန်သော ဩ သင်နတ်သားတို့အား ဩ သင်နတ်တို့အား ယံ ဘယံဝါ အကြင်ကြောက်ခြင်းသည်၎င်း၊ ယံ စံဘိတသံဝါ အကြင်ကြောက်စိတ်ပေါ်၍ ကိုယ်ခတ်တရော်ရှိသောအဖြစ်သည်၎င်း၊ ယော လောမဟံသောဝါ အကြင်မွှေးညှင်းရွှင်ပြ ကြက်သီးမွှေးညှင်းထခြင်းသည်၎င်း၊ ဘဝိဿတိ ဖြစ်လတံ့သော ထိုကြောက်စိတ်ပေါ်လျက် ကိုယ်ကြမ်းခတ်နှင့် ကြက်သီးမွှေးညှင်းထကြွခြင်းသည် ပဟိယိဿတိ အောင်တံခွန်ဖျား မြင်ရညာ၍ အားတက်ပြီးလျှင် ရဲမန်ဝင်ရကာ အထင်အရှား ပျောက်လတံ့။ ပဇာပတိဿ ပဇာပတိအမည်ရှိသော ဒေဝရာဇသာ နတ်မင်း၏ တဇကံ တံခွန်ဖျားကို ပဇာပတိအမည်ရှိသော နတ်မင်း၏ တံခွန်ဖျားကို နောဇေ ဥလ္လောကေယထ အကယ်၍ မကြည့်မိလိုက်ဘူးဆိုရင်၊ အထ ထိုကဲ့သို့ မကြည့်လိုက်မိသည်ရှိသော ဝရုဏဿ ဝရုဏအမည်ရှိသော ဒေဝရာဇသာ နတ်မင်းရဲ့ တဇကံ တံခွန်ဖျားကို ဥလ္လောကေယထ ကြည့်လိုက်ကြစမ်းပါ။ ဟိ မှန်၏။ ဝရုဏဿ ဝရုဏအမည်ရှိသော ဒေဝရာဇသာ နတ်မင်းရဲ့ တဇကံ တံခွန်ဖျားကို ဥလ္လောကေယထ ကြည့်ကြကုန်သော ဩ ဩ သင်နတ်အပေါင်းတို့အား ယံ bhayaṃ ဝါခြင်း ကြောက်ခြင်းသည်၎င်း၊ ယံ chambhitattaṃ ဝါခြင်း ကြောက်စိတ်ပေါ်၍ ကိုယ်ခတ်တရောရှိသောဖြစ်သည်၎င်း၊ yo lomahaṃso ဝါခြင်း မွှေးညှင်းရွှင်ပျ ကျက်သီးထခြင်းသည်၎င်း bhavissati ဖြစ်လတံ့။ သောထိုကြောက်စိတ်ပေါ်လျက် ကိုယ်ကြမ်းခက်နှင့် ကျက်သီးမွှေးညှင်းထကြွခြင်းသည် pahīyissati အောင်တခွန် ဖြားမြင်ရာညာ၍ ātappī လျှင် ရဲမန်ဝင်ရာက အထင်ရှားပျောက်လတံ့။ Varuṇassa ဝရုဏမည်ရှိသော devarājassa နတ်မင်းရဲ့ တဇ္ဈဂ္ဂ တခွန်ဖြားကို no ce ullokeyattha အကယ်၍ မကြည့်လိုက်မိဘူးဆိုရင် atha ထိုကဲ့သို့ မကြည့်မိလိုက်မိသည်ရှိသော īsānassa ဣဇာနမည်ရှိသော devarājassa နတ်မင်းရဲ့ တဇ္ဈဂ္ဂ တခွန်ဖြားကို ullokeyattha ကြည့်လိုက်ကြစမ်းပါ။ Hi မှန်၏ īsānassa ဣဇာနမည်ရှိသော devarājassa နတ်မင်းရဲ့ တဇ္ဈဂ္ဂ တခွန်ဖြားကို ullokeyattha ကြည့်ကြကုန်သော ဩ သင်နတ်သားတို့အား ယံ bhayaṃ ဝါခြင်း ကြောက်ခြင်းသည်၎င်း၊ ယံ chambhitattaṃ ဝါခြင်း ကြောက်စိတ်ပေါ်၍ ကိုယ်ခတ်တရောရှိသောဖြစ်သည်၎င်း၊ yo lomahaṃso ဝါခြင်း ကျက်သီးမွှေးညှင်းထကြွခြင်းသည်၎င်း bhavissati ဖြစ်လတံ့။ သောထိုကြောက်စိတ်ပေါ်လျက် ကိုယ်ကြမ်းခက်နှင့် ကျက်သီးမွှေးညှင်းထကြွခြင်းသည် pahīyissati အောင်တခွန် ဖြားမြင်ရညာ၍ ātappī လျှင် ရဲမန်ဝင်ရာက ထင်ရှားပျောက်လတံ့။ Iti ဤသို့ သဂ္ဂေါ သိကြားမင်းကြီးက devī ရဲမတ်တော်သ နတ်များတို့ကို āmantesi ကဲစေနှစ်သိမ့် ရဲရင့်စိတ်ဟု အမိန့်စကား ပြန်ဆိုထားပါ၏။ Bhikkhave ရဟန်းတော်များ အို ချစ်သားတို့၊ devānaṃ နတ်တို့ကို indassa အစိုးရသော သဂ္ဂဿ သိကြားမင်း၏ taṃ ဃော ပဏ တဇ္ဈဂ္ဂံ ထိုအောက်လံ စိုက်ထား တခွန်ဖြားကို ullokeyattha မျက်ဝါးတည့်တည့် ကြည့်ကုန်သော နတ်တို့အား၎င်း၊ pajāpatissa ပဇာပတိအမည်ရှိသော devarājassa နတ်မင်းရဲ့ taṃ ဃော ပဏ တဇ္ဈဂ္ဂံ ထိုအောက်လံ စိုက်ထား တခွန်ဖြားကို ullokeyattha မျက်ဝါးတိတိ ကြည့်ကုန်သော နတ်တို့အား၎င်း၊ varuṇassa ဝရုဏမည်ရှိသော devarājassa နတ်မင်းရဲ့ taṃ ဃော ပဏ တဇ္ဈဂ္ဂံ ထိုအောက်လံ စိုက်ထား တခွန်ဖြားကို ullokeyattha မျက်ဝါးတည့်တည့် ကြည့်ကုန်သော နတ်တို့အား၎င်း၊ īsānassa ဣဇာနမည်ရှိသော devarājassa နတ်မင်းရဲ့ taṃ ဃော ပဏ တဇ္ဈဂ္ဂံ ထိုအောက်လံ စိုက်ထား တခွန်ဖြားကို ullokeyattha မျက်ဝါးတည့်တည့် ကြည့်ကုန်သော နတ်တို့အား၎င်း၊ yaṃ bhayaṃ ဝါခြင်း ကြောက်ရွံ့လန့်ထိတ်သော စိတ် ဒုတ္တာဿ ဘေးသည်၎င်း၊ ယံ chambhitattaṃ ဝါခြင်း ကြောက်စိတ်ပေါ်၍ ကိုယ်ခတ်တရောရှိသောဖြစ်သည်၎င်း၊ yo lomahaṃso ဝါခြင်း မွှေးညှင်းရွှင်ပျ ကျက်သီးထခြင်းသည်၎င်း bhavissati ဖြစ်လတံ့။ သောထိုကြောက်စိတ်ပေါ်လျက် ကိုယ်ကြမ်းခက်နှင့် ကျက်သီးမွှေးညှင်းထကြွခြင်းသည် pahīyittabhī သိကြားစကား မမှားယွင်းကာ ပျောက်သော်လည်း ပျောက်ရ၏။ No pahīyettha သိကြားစကား အမှားဖြစ်ကာ မပျောက်ဘဲလည်း ရှိရ၏။ Taṃ ထိုပျောက်ခြင်း မပျောက်ခြင်းသည် kissahetu ကာရဏမဲ့ မဟုတ်ခဲရာကား အဘယ်ကြောင့်နည်းဟုမူ။ Bhikkhave ရဟန်းတော်များ အို ချစ်သားတို့၊ hi asmā အကျင့်ကြောင့် devānaṃ မိန့်တော် နတ်တို့ရဲ့ အရှင်ဖြစ်သော သဂ္ဂေါ သိကြားသည် avītarāgo မရက်ရောခြင်း မမောခြင်းဟူသော မကင်းသော ရာဂရှိ၏။ Avītadodho အမျက်ကြီးခြင်း ပျက်စီးခြင်းဟူသော မကင်းသော ဒေါသရှိ၏။ Avītamoho မချင့်စားခြင်း လွင့်ပါးခြင်းဟူသော မကင်းသော မောဟရှိ၏။ Bhīru အရေးတစုံ bhayaṃ ကြုံက တုန်တုန်လှုပ်လှုပ်လည်း ကြောက်တတ်၏။ Chambhī ကြောက်စိတ်ပေါ်၍ ခတ်ထရောသော ကိုယ်လည်း ရှိတတ်၏။ Uttara သည် ကိုယ်စိတ်မခန့် တဖြတ်ဖြတ်လည်း လန့်တတ်ပါပေ၏။ Palāye ရန်သူဘေးနှင့် ကင်းဝေးလေအောင် အတင်းလည်း ပြေးရှောင်တတ်ပါပေ၏။ Iti tasmā ထိုသို့ စုပေါင်းအကြောင်းကြောင်းကြောင့် သောထို bhayaccambhī အစရှိခြင်းသည် pahīyittabhī သိကြားစကား မမှားယွင်းကာ ပျောက်သော်လည်း ပျောက်ရ၏။ No pahiyyetha သကြားစကား အမှားဖြစ်ကာ မပျောက်ဘဲလည်းရှိရ၏။ Bhikkhave ရဟန်းတော်များ အို ချစ်သားတို့ ahaṃ သင်တို့ဆရာ ဘုရားငါသည်ကား kho အကယ် မလွဲ အမြဲ ekaṃ အမှန်စင်စစ် evaṃ vadāmi သင်တို့အများ မှတ်သားစေလို ဤသို့ဆို၏။ Arañña gatānaṃ vā အရညဝါ အင်္ဂါ ဆင်းလာ စောအပ် တောအရပ်သို့ ချဉ်းကပ်နေထိုင်ကြသည်လည်း ဖြစ်ကုန်သော Rukkhamūlagatānaṃ vā ရုက္ခမူဝင် တုတင်မယွင်း သစ်ပင်ရင်းသို့ ချဉ်းကပ်နေထိုင်ကြကုန်သည်လည်း ဖြစ်ကုန်သော Tuññākāragatānaṃ vā တရားလိုဟိတ်တကိုယ်ငြိမ့်လျက် နိဗ္ဗိန္ဒာမြတ် စိတ်ငြိမ်းရာအရပ်သို့ ချဉ်းကပ်နေထိုင်ကြသည်လည်း ဖြစ်ကုန်သော Tumhākaṃ သင်ချစ်သားတို့အား bhayaṃ vā ကြောက်ရွံ့လန့်ထိတ်သော စိတ် ဒုတ္တရာသ ဘေးသည်၎င်း chambhitaṃ vā ကြောက်စိတ်ပေါ်၍ ကိုယ်ခပ်တရော်ရှိသော ဖြစ်သည်၎င်း lomahaṃso vā မွေးညှင်းရွှင်ပြ ကြက်သီးထခြင်းသည်၎င်း tace uppajjeyya အကယ်၍ ဖြစ်ခဲ့ငြားအံ့ tasmiṃ samaye ထိုသို့ဖြစ်သောအခါ၌ mammeva ငါဘုရား၏ ထင်ရှားစွာတောင့် ဂုဏ်တော်ပေါင်းကိုသာလျှင် anussareyyātha အဖန်ဖန်လျှင် ပြန်လှန်စေ့စုံ အောက်မေ့ကြပါကုန်လော။ Yo bhagavā ယင်းဘုန်းတော် နေဝင်ထွန်းလင်းတောက်ပတော်မူသော အစိန္ဒိယမြတ်စွာဘုရားသည် samatiṃsa pāramiyo ဤကအစ ဤမျတ်အဆုံး ဂဏန်းကျုံးလည်း တောင်လုံးမြေဆုံး အမှုန့်မလောက် ကျားသောကျောက်အံသော ဆောက်ဦးသမ္ဘာရ အမျှ 30 သော ပါရမီတော်တို့ကို pūretvā လောကဓာတ်တယို ဆွေတော်မျိုးနှင့် ကိုယ်ကျိုးအဆင့်ဆင့် ဖြစ်စေအံ့ဟု ဖြည့်ကျင့်တော်မူပြီး၍ sabbakilesehi ဘိသတ္တယိ မှတ်သည့်ချက်မှန် နိလနံကို ကိသံ မြောက်ကိန်း 1500 မှတ်ထိန်းခပ်သိမ်းသော ကိလေသာတို့ကို bhiṃsitva vasirissa မြို့မှတကိုးဖြင့် ဖြတ်ချိုးတော်မူပြီး၍ anuttaraṃ ဗြဟ္မာနတ်လူ သုံးဘုံသူတို့တွင် အတူမရှိသော sammāsambodhiṃ ရွှေကြာပတုနေ့ အာရုံနှင့် ဆုံမိသဖြင့် ကောင်းစွာပွင့်သကဲ့သို့ လေးဆင့်မြောက်မှ ဉာဏ်ရောင်စက်နှင့် ပေါင်းဖက်ရကာ တရားလုံးစုံ ဆုံးကုန်မြင်မှု ဆက်ရှင်၍ မတူနိုင်သော သဗ္ဗညုတ ရွှေဉာဏ်တော်ကို abhisambuddho ပစ္စဝေက္ခဏဇော စောကာလွယ်ကူရတော်မူပြီး သော ဘဂဝါ တို့ ဘုန်းတော် နေရှိန် ထိတ်တဝင်းဝင် ထွန်းလင်းတောက်ပတော်မူသော အစိန္ဒိယမြတ်စွာဘုရားသည် itibhi ဤသို့ အတိတေက ညစ်ပေလှသော ကိလေသာမံ ကိုယ်တွင်းရန်ကို ဉာဏ်ဝစိရိင် လက်နက်တော်ချိန်ပြီးလျှင် တချိန်တည်း ပစ်ခတ်အဆုံးတိုင် သတ်တော်မူခြင်း ထက်ကြပ်မကွာ ဝါသနာပါကီ လာဝသီနှင့်တကွ ပါရမီလက်ရှိန် စက်ဝစိရိင်ဖြင့် တချိန်တည်း ပစ်ခတ်၍ သတ်အပ်သော ကိလေသာရန်ဘေး ဝေးသည်ထက် ဝေးတော်မူခြင်း ပညာရှိယောင် သူတော်ယောင်ကို ဆောင်ကုန်သသူ တပါးလူတို့သည် သူတပါးတို့ မနှစ်မြို့၍ ပစ်ဖို့ကြာမည် ကဲ့ရဲ့မည်ကို ကြံစည်စိုးရိမ်သဖြင့် အချိန်ကာလဌာန နီးဝေး ရွေးကာ ချယ်ကာ စိတ်ကွယ်ရာ၌ ယုံမှားညစ်ကျူး မကောင်းပြုသကဲ့သို့ ဒုစရိုက်ကို ပြုထိုက်ရသော ရဟောဌာန မောဟအဝိဇ္ဇာ မပိတ်ကာသဖြင့် စိတ်ကွယ်ရာ ကင်းတော်မူခြင်း အာဏာဇာတိ ခေတ်ဝိသယ အနန္တလောကဓာတ် နတ်နှင့်တကွသော လူသုံးဦးတို့ အဖူးအမြော်ပူဇော်ကို ခံတော်မူထိုက်ခြင်း ယင်းသို့ အရိနံဟတ အာရကနှင့် ရဟအဘာဝ ပစ္စယအရဟဟူသော သတ္တအဘိဓမ္မာ တံဆိပ်ခံတော်မူသောကြောင့်လည်း အရဟံ အရဟဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ် ရှိပေစွာတကား။ သော ဘဂဝါ ထိုမြတ်စွာဘုရားသည် itibhi ဤသို့ လေးသစ္စာကို ဆရာမရှိ ကိုယ်တော်တိုင်သိသော်လည်း မိမိသယံဘူ သိတော်မူတိုင် သူတစ်ပါးအား ထင်ရှားစေရန် မဝေဖန်နိုင်သောကြောင့် သမ္ဗုဒ္ဓဟူသော အမည်တော်မြတ် လစ်ချွေပြရသော ပစ္စေကဗုဒ္ဓရှင်ဘုရား လေးသစ္စာကို ဆရာပြမှ သိပါရသော်လည်း သိကပိုင်းခြားသူတစ်ပါးကို ထင်ရှားစိတ်ငါဟောနိုင်စွာသောကြောင့် သမ္မာဗုဒ္ဓနာမံ ရွှေဘွဲ့တော်ခံအပ်သော အရဟံသာ အရှင်မြတ်များ ဤသို့အားဖြင့် နှစ်ပါးသောသာဝက ပစ္စေကဗုဒ္ဓ သမ္မာဗုဒ္ဓ သမ္ဗုဒ္ဓတို့ထက် ဥက္ကဋ္ဌဂုဏ်ကြီးအဆုံးပြီးသဖြင့် ချီးမွမ်းအံ့ဩ၍ မဆုံးမကုန် အလုံးစုံသောတရားမြတ်တို့ကို ဗုဒ္ဓဓာတ်သံသမ္မာချမ်းရံက ပြည့်စုံစွာသောကြောင့်လည်း သမ္မာသမ္ဗုဒ္ဓော သမ္မာသမ္ဗုဒ္ဓဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားရှင်သည် ဣတိပိ အတိတာနန္တရဘဝမှလျှင် စ၍ ဟိတ်ဖို့တိတ်ထိုထိုက ကိုယ်သူတထူတို့၏ ဖြစ်ဖူးသောခန္ဓာအစဉ် အသွင်မျိုးဆက် အာယုကစသည်တို့ကို တပ်အမျက်မှောက်လိုရာကောက်၍ တလျှောက်တည်းသိတော်မူနိုင်သော ပုဗ္ဗေနိဝါသဉာဏ်တော် အနန္တစကြာဝဠာ သတ္တဝါအတိုင်းမသိတို့၏ သုတိပတိသံ ဆုံးစံအားဖြင့် ခံစားစံစားကံအလျောက်လာသည်တို့ကို ပိုင်းခြားထင်ထင် အကြွင်းမဲ့မြင်တော်မူခြင်း ကိုယ်ခန္ဓာတွင် မျက်ကွင်းမျက်တောင် မျက်မှောင်မျက်ခုံး သားအရည်ဖုံးအပ်သော နှလုံးသည်းဖို့ဥကရွတ်တို့ကို လွတ်လွတ်တူတူ အနီးကပ်မြင်တော်မူခြင်း မြင့်မိုရ်တောင်လုံးဖုံးအုပ်သော မုန်ညင်းစေ သိမ်မွေ့လှစွာ ပရမာဏုမြူတစ်ခု ပရမာဏုမြူတစ်ခုကိုပင် လုယက်နတ်ရွာ ဗြဟ္မာမိုဖျား စကဝါခြားသော်လည်း ပတ္တမြားလက်တင် အဝေးအားဖြင့် မြင်တော်မူခြင်း ယင်းသို့ ဝေနီအကြီးအငယ် ကာကွယ်ဖုံးပိတ် တိမ်ရက်မိုးမှောင်ညင်းသကောင်နှင့် တောတောင်နံရံအခန္ဓာတို့ကို ထွင်းပေါက်၍ တလျှောက်တည်းမြင်တော်မူသော ဒိဗ္ဗစက္ခုဉာဏ်တော် ကာမဘဝစသည်လုံးစုံအား သဝေကုန်တော်မူခြင်း အမိတပရမအတ္တရိတဖြစ်သော ပစိဒပါရမီတော်အဟုန်ကြောင့် တစုံတစ်ယောက်သောသူနှင့်မျှ မတူမတန် သယံဘူဓမ္မတေ မင်းဆုံးဖြစ်တော်မူခြင်းတည်းဟူသော အာသဝက္ခယဉာဏ်တော် ဤသို့သုံးပါး ဝိဇ္ဇာပုတ္တိအာနှင့် ဝိမာစေတိအာပုဤတွင် တည်းဟုတစ်ကြိမ် ရှစ်ပါးချိန်လျက် သီအိမ်ဘောဇာသတ်စတ္တာဟူသော ပဉ္စဓာတ်သာစရဏတို့နှင့် ပြေဝဆုံးဟိတ်ဂုဏ်နိမိတ်ကြောင့်လည်း ဝိဇ္ဇာစရဏသမ္ပန္နော ဝိဇ္ဇာစရဏသမ္ပန္နဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားသည် ဣတိပိ ဤသို့ မဟာဇေယျကုန်း ပြည်နိဗ္ဗာန်ရွှေဘုံသို့ လေးဆုံးသောမဉ္ဇဉ်ဖြင့် တရံတစ်ခေါက်မပြန်ရောက်ဘဲ တလျှောက်တည်းကြွသွားတော်မူသောအကြောင်းကြောင့်လည်း ယိုလည်းမယို ကျိုးလည်းမနပ် အပြစ်ထက်သဖြင့် မချစ်အပ်သောစကားတစ်ခွန်း ယိုလည်းမယို ကျိုးလည်းမနပ် အပြစ်ထက်သော်လည်း ချစ်အပ်သောစကားတစ်ခွန်း ဖြောင့်မှန်ယိုလက် ကျိုးမနပ်သဖြင့် မချစ်အပ်သောစကားတစ်ခွန်း ကျိုးကမနပ် ဖြောင့်ယိုမတ်သဖြင့် ချစ်အပ်သောစကားတစ်ခွန်း ယိုလည်းယိုမတ် အကျိုးနပ်လျက် မချစ်အပ်သောစကားတစ်ခွန်း ယိုလည်းယိုမတ် ကျိုးလည်းနပ်သဖြင့် ချစ်အပ်သောစကားတစ်ခွန်း ယင်းသို့ လောကဝေါဟာ ပြောရာစကား ခြောက်ခွန်းထားသည်တွင် အများတို့သည် မချစ်မည်ကို မြူနယ်စံကျိုး ကြံမဆိုဘဲ ယိုမဖြောင့်သန်း အကျိုးများသော စကားတော်နှစ်ခွန်းကိုသာ ပြညွှန်းသမှု မိန့်ဆိုခြင်း ပြုတော်မူသောကြောင့်၎င်း သုဂတော သုဂတဟူသော အမည်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားသည် ဣတိပိ ဤသို့ ဣန္ဒြိယပတ္တခန္ဓာသံဌာနပညတ်ဖြစ်သော သတ္တဝါအပေါင်းတို့သည် ကောင်းမကောင်းသော ကုသိုလ်အကုသိုလ်တို့၏အကျိုးဖြစ်သော ဝိပါကရတ္တရုပ်တို့၏အုပ်စည်းဆက်စပ်တပေါင်းတည်းဖြစ်တတ်သော ခပ်သိမ်းသောသတ္တလောကတို့ကို အာသယအနုသယ သို့စသောအခြင်းအရာအားဖြင့် ကောင်းစွာသိတော်မူတတ်သောအကြောင်းကြောင့်၎င်း၊ အနိန္ဒြိယပတ္တထကလျာရုပ်ပေါင်း၎င်း သတ္တလောက သင်္ခါရလောကတို့ ဖြစ်ရာပျက်ရာတည်ရာအနေ မြေပြင်ရေပြင်ကောင်းကင်သမုဒ္ဒရာ စကြဝဠာ မြင့်မိုရ်ထိုထိုဖုံ ဗိမာန်ဘုံဆောင် တောတောင်ပတ်ကုန်း 31 ဘုံ အလုံးစုံသော ဩကာသလောကကို ပရိမာဏအစဉ်အလာ သင်္ချာလင်းပြဲစာရင်းဖွဲ့၍ အကြွင်းမဲ့သိတော်မူတတ်သောအကြောင်းကြောင့်၎င်း၊ ဣန္ဒြိယပတ္တ အနိန္ဒြိယပတ္တ လောကနှစ်တန် ရုပ်နှင့်နာမ်တို့တရားမလစ်ဖြစ်တတ်သော သင်္ခါရလောကကို သဘာဝပစ္စယအနိစ္စ သို့စသောခြင်းရန်အားဖြင့် ပိုင်းခြားထင်ထင် အကြွင်းမဲ့ကုန်စင်အောင် သိမြင်တော်မူတတ်သောသဘောကြောင့်၎င်း၊ လောကဝိတု လောကဝိတုဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားသည် ဣတိပိ ဤသို့ တထောင်ဝါဒ ဆောင်ကားများဖြင့် ပါပစရိုက် မာနစိုက်သော ပရပိုက်သစ္စကနှင့် ပေါက္ခရသာတိစသော လူယောက်ျား သုစိလောမ ခရာလောမ အာလဝကနှင့် ဒေဝရာဇာ ဘဂဗြဟ္မာစသော နတ်ယောက်ျား သုလောတယ မဟော်တယာစသော ဒေါသပွားစိ နဂါးကြီးတို့နှင့်တကွ စည်းတော်စင် ဒနပါလသိုးစသော တိရစ္ဆာန်ယောက်ျား ထိုမယဉ်ကျေးသူ နတ်လူတိရစ္ဆာန် မန္တသမှု ရန်ပတ်ပြုသူတို့ကို အတုမရှိသော သီလသမာဓိပညာ သို့စသော ဒေသနာဖြင့် ကောင်းစွာယဉ်ကျေးအောင် အရေးပြုလုပ် ကောင်းစွာဟောကြားဆုံးမတတ်သော ဂုဏ်တော်ပုဒ်ကြောင့်လည်း အနုတ္တရော ပုရိသဓမ္မသာရထေ အနုတ္တရော ပုရိသဓမ္မသာရထေ ဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားသည် ဣတိပိ ဤသို့ နာယက ဦးစီးလှည်းမှူးကြီးသည် သီးသီးများစွာ လှည်းနောက်ပါတို့ကို ဝါလစောရ ဒုဗ္ဘိက္ခနှင့် နိရုဒက ဆိုကန္တာရ အမျိုးမျိုးတို့မှ သယ်ပိုးဆောင်ခြင်း၍ မင်းတို့နေပြီး ရပ်သာစည်း၌ အတည်မြဲမြံ ထာဝရကံအားဖြင့် ပျော်စံစေဖို့ အရောက်ပို့သကဲ့သို့ ထိုတူမခြား ရှင်တော်ဘုရားလည်းပဲ သုံးပါးဘုံသို့ နတ်လူဗြဟ္မာဝေနေယျတို့အား သံသရာလမ်းခရီးကြမ်း၌ ပင်ပန်းစွာဘိ ဇာတိဇရာဗျာတိမရဏ ဤသို့စသော ဒုက္ခသစ္စာမျိုးအပေါင်းမှ အကြောင်းဖြစ်သော သမုဒယသစ္စာကို ပယ်ခွါသောအားဖြင့် ထုတ်ဆောင်၍ အောင်ပုံမိနတ် និရောဓသစ္စာတည်းဟူသော ရွှေနန်းထက်သို့ မဂ္ဂသစ္စာဝဲရာ ရှစ်ဆင့် ထီးဖြူတော်ကျင်းပြီးလျှင် မင်းကန်းအစဉ် သဘင်တော်မြတ် ဝင်စံတော်မူစေတတ်သောကြောင့်လည်း တတ္ထာဒေဝမနုဿာနံ တတ္ထာဒေဝမနုဿာနဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားသည် ဣတိပိ ဤသို့ ဒုက္ခသမုဒယ និရောဓမဂ္ဂ လေးချက်သောသစ္စာတို့ကို သံသရာလမ်း စကမ်းမြင့်ညောင်း ဘဝပေါင်းတို့မှ ကောင်းစွာစီးပူးတော်မူခဲ့သော ပါရမီတော်အဟုန်ကြောင့် အင်းဆုံးရလဒ်ဉာဏ် အရဟတ်နှင့် သဗ္ဗညုတ အတုလမဂ္ဂင်ဉာဏ် ရောင်တော်လင်းပြီးလျှင် မကြွင်းအနုမြူ ကိုယ်တော်လည်းသိတော်မူ၍ နတ်လူဗြဟ္မာဝေနေယျတို့အား ပါရမီလျောက် ချီးမြှောက်လျင်စော သိစေတော်မူတတ်သောသဘောကြောင့်လည်း ဗုဒ္ဓေါ ဗုဒ္ဓဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ သော ဘဂဝါ ထိုမြတ်စွာဘုရားရှင်သည် ဣတိပိ ဤသို့ ငယ်စဉ်လိုက ကိုယ်တော်မြတ်ကို သပ်သပ်ပဲပဲ အနုမြူသဖွယ်မျှ ငယ်စွာဖန်ဆင်းတော်မူနိုင်ခြင်း ကြီးစဉ်လိုက မြင့်မိုရ်တပြည့် လွန်လိုသေးလည်း လေညိုပတ်ဝိုက် တိုက်စကြဝဠာ နရပ်ရွာမှ ဘဝပါကျုံ လောကဓာတ်အားလုံးကို ဖုံးအုပ်နိုင်အောင် မြင့်ခေါင်ကြီးမားသော ကိုယ်တော်မြတ်ကို သပ္ပယ်စွာ ဖန်ဆင်းတော်မူနိုင်ခြင်း မြေကိုဖောက်ထွင်း ရေကိုခွင်းလျက် မြင့်မိုရ်သတ္တရဗ္ဗံ ပတ်ခြံလျှင်စ အတွင်းရပ်၌သော်လည်း ကျဉ်းကျပ်ခြင်းမရှိ ပကတိမိုးပြင် တန်ခိုးဆင်၍ ရှိုးဝင်ပျံကြွတော်မူနိုင်ခြင်း လိုတော်ရှိရာ အရပ်မျက်နှာသို့ လျင်စွာခေါက်ခေါက် ကြွရောက်တော်မူနိုင်ခြင်း ဓိဋ္ဌာန်ရွှင်ကြီး စိတ်သန်းရည် တိုင်းမည်သည်မဆို အလိုတော်ရှိ ပြီးစီးခြင်း ဗုဒ္ဓကိစ္စ ဘုရားဓမ္မတာ ပြုတတ်ရာတို့၌ လိုက်ပါစိုးရတော်မူခြင်း တန်ခိုး ဣဒ္ဓိပတ် အရပ်ရပ်တို့၌ သုံးသပ်လေ့လာတော်မူနိုင်ခြင်း ပြုပြုသမျှ ကိစ္စထိုထို၌ စိတ်လိုကိုယ်ဆိုး တန်ခိုးတော်၏ အပြီးဆုံးသို့ ရောက်ခြင်း ယင်းသို့ အဏိမာ မဟိမာ လင်္ဂိမာ အစဉ်လာသော မဟာဇောတိ လောကီတန်ခိုး ဣဒ္ဓိပတ် ရှစ်မျိုးနှင့်တကွ အစိုးရခြင်းအရာ၌ ပမာမျှမရသော အသတရဏ အရိယ ဣဒ္ဓိတကာတို့ အထွတ်ထိပ်ဖြစ်သော စိတ်တော်အလို ကိုယ်တော်ပါနိုင် သုံးခရိုင်၌ အဆုံးတိုင် စိုးအုပ်တော်မူနိုင်ခြင်းတည်းဟူသော ဣတရိယဘုံတော် မဂ္ဂဖလနိဗ္ဗာန်ဟူသော နဝလောကုတ္တရာတော်ချုပ်သို့ အနုတ္တရဥက္ကဋ္ဌမြောက် ထင်ရှားစွာ ရောက်တော်မူခြင်းတည်းဟူသော ဓမ္မဘုံတော် ဘုံမနုဿဥက္ကဋ္ဌ၌ အနုတ္တရဖျားဘုရား ဘုံမြင့်ပွင့်တော်မူပြီး ပွင့်လာပြီဟု တညီတည ထက်မြမာတိုင် စက္ကဝါမဆန့် ပျံ့နှံ့ကျော်စောလျက် လောကတလုံး ညိုယုံနိဗ္ဗာန် မစိတ်ပြတ်ဘဲ ပရိသတ်အချမ်းရများခြင်းတည်းဟူသော ရသဘုံတော် ဝစနရူပညာဏ ဣဒ္ဓိပတ် လေးရပ်ရှိန်ဝေ အစိမ့်တွေဖြစ်၍ ဧကဒိဋ္ဌကိန္နရုံးဖွဲ့ 31 ခရိုင် ဘုံနေထိုင်သူတို့သည် ပြိုင်မည်တူမရှိကို ပြိုင်မည်တူမည်ကို မဆိုထား စကားလေးသံ ကြံရုံမျှ မကြံစည်ကောင်း တပေါင်းတယုံ ဘုံတော်ကံတော် ရွှေဉာဏ်တော်နှင့် အသံတော်စကားတော်၏ လွန်မြတ်ခြင်း အဆင်းတော်ရူပကာယ တုပမာမြတ်သော ပူဇာရဟအထူးထူး လူသုံးဦးတို့ ဖူးမြော်ပူဇော်၍ မယောင်ရဲနိုင်အောင် လွန်ကဲသော အသရေရှိတော်မူခြင်းတည်းဟူသော သီရိဘုံတော် ကိုယ်တော်မြတ်၏ အတ္တဟိက အသတိတ ဘောဂီလောကီဖြစ်သော စီးပွားတော် ဘဝတောအုပ် မသောရုပ်စေပဲ လောကုတ္တရာဖြစ်သော စီးပွားတော် သတ္တဝါဝိနည်း အနန္တတို့ရဲ့ မန္တဘောဂီ လောကီဥစ္စာ လောကုတ္တရာစီးပွား ဤသို့အားဖြင့် များမြတ်သော အကျိုးအာနိသင်တို့ကို မညိုမညင် အလိုတော်ရှိရာ လိုက်ပါပြီးစီးတော်မူစေနိုင်ခြင်းတည်းဟူသော ကာမဘုံတော် 45 ဝါပတ်လုံးကြာအောင် ဓမ္မတာလေးညင်းနေမဟု ပုရိပတ္တ ပစ္ဆပတ္တ ပထမယံ စသည်တို့၌ ဘုရားအမှုကိစ္စစုကို တခုမကျန် တခမ်းမယုတ် တရံမယုတ် အားသွန်ထုတ်တော်မူခြင်းတည်းဟူသော မဟုတ်သဟပယတ္တဘုံတော် ယင်းသို့ပတိ ပကိ ပါကိ ဝိပတ္တ စသည်များစွာ ဂုဏ်တေဇာတို့ကြောင့်လည်း ဘဂဝါ ဘဂဝါဟူသော ဂုဏ်တော်တို့ဖြင့် ချီးကျူးအံ့ဩဖွယ်ရှိပေစွာတကား ဣတိ ဤသို့ အနုတ္တရိယာထ ကြောက်စိတ်ပြဲအောင် တုန်လှုပ်ခြောက်ခြားမှုတွေ ပျောက်ပျက်အောင် အဖန်ဖန်လျင် ပြန်လှန်စေ့စုံ အောက်မေ့ကြပါကုန်လော့။ ဣတိ ဤသို့ နဝဂုဏ်၏ အရဟံသ ဘဂဝါအစုံ အနုတ်အနိုင် ခိုင်ဖတ်မပေါ် ကိုးပါးသော ဂုဏ်တော်တို့နှင့် သမ္ပန္နော ပြည့်စုံတော်မူသော နာထဗြဟ္မာနတ်လူ သုံးဘုံသူတို့ ပူဇော်ကိုးကွယ်ရာ အစိင်တရား ဘုရားမြတ်စွာကို အဟံ ခန္ဓာပဉ္စက သမုဟဟု နာမမည်ခေါ် ဘုရားတပည့်တော်သည် ဝန္ဒာမိ ကျေးဇူးတော်ဂုဏ်အမကုန်ကို ယုံကြည်မြတ်နိုး လက်ဆုံမိုး၍ ရှိခိုးပူဇော်ပါ၏ အရှင်ဘုရား။ Bhikkhave ရဟန်းတော်များ အို ချစ်သားတို့ ဟိတု စကားသည် မမ ဧကံ စင်စစ်မှန်၏။ မမ အို ငါဘုရားရဲ့ ထင်ရှားစွာ တောင်းဂုဏ်တော်ပေါင်းကို anuttaraṃ အဖန်တလဲလဲ အမြဲနိစ္စ အောက်မေ့ကြကုန်သော ဘော သင်ချစ်သားတို့အား ယံ ဘယံ ဝါ အကြင် ကြောက်ရွံ့လန့်ထိတ်သော စိတ် ဒုရဿ ဘေးသည်လည်းကောင်း၊ ယံ စံဘီတတံ ဝါ အကြင် ကြောက်စိတ်ပေါ်၍ ကိုယ်ခတ်တယောရှိသော အဖြစ်သည်လည်းကောင်း၊ ယော លោမဟန္တော ဝါ အကြင် မွေးညှင်း ရွှင်ပြ ကျက်သီးထားခြင်းသည်လည်းကောင်း၊ ဘဝိဿတိ ဖြစ်လတံ၊ သော ထိုကြောက်စိတ်ပေါ်လျက် ကိုယ်ကြမ်းခမ်းနှင့် ကျက်သီးမွေးညှင်း ထားကြွခြင်းသည် ပဟိယိဿတိ ခလုတ်တန်ခိုးနဂါးချိုးသို့ ကိုယ်ပါလုံးစုံ ငါ့ဘုန်းဂုဏ်ကို ခိုလှုံသောအားဖြင့် ပျောက်လတံ။ မဟာ ငါဘုရား၏ ထင်ရှားစွာ တောင်းဂုဏ်တော်ပေါင်းကို နော စေ အနုတ္တရိယတံ အကယ်၍က မအောက်မေ့မိကုန်ညာအံ။ အထ ထိုကဲ့သို့ ငါဘုရားရှင်ကိုယ်တော်မြတ်ရဲ့ ဂုဏ်တော်တွေကို မအောက်မေ့မိခဲ့ဘူးဆိုရင် ဓမ္မံ ငါဟောကြားသော တရား 10 ဦး ဂုဏ်တော်ထူးကို အနုတ္တရိယတံ အဖန်ဖန်လျှင် ပြန်လှန်စေ့စုံ အောက်မေ့ကြပါကုန်လော။ ဘဂဝတာ ဣတရိယ စသည် ခြောက်စုံ ဂုဏ် အသဋ္ဌိတ ဝိသမကြောင့် တိဘဝလုံးညွတ်လာယုံရသော ရွှေဘုန်းတော်မြတ် အရှင်သခင်ဘုရားရှင်သည် အခါတော် ဒေသနာဉာဏ် ဝေဖန်ပညာ ဟောကြားတော်မူအပ်သော ဓမ္မံ သပရိယ မဂ်ဖိုလ်မြတ်နှင့် ဓမ္မော သပရိယ မဂ်ဖိုလ်မြတ်နှင့် ဓာတ်အသင်္ခတ ဆယ်ဖြာသော တရားတော်မြတ်သည် သွက္ခတော ကလျာဏာဒိ မဇ္ဈိမန္တ ကေဝလသမ္ပဒံ သံသုတ်တဂိုဏ်း ကရိုင်း နိဂ္ဂဟိတ် နှိပ်လွတ်လေးပေါ့ တင်းလျှော့ရှည်တို ဖြတ်စပ်ဟုဆိုအပ်သော မဂရူသဘာသာအားဖြင့် 10 ပါးသော ပဉ္စနဗုဒ္ဓနှင့်ညီစွာ သရခြောက်ချက် အနက်ခြောက်နည်း မလဲမလိပ် မပိတ်မကွယ် အဓိပ္ပာယ်တတ်မှတ် ပရိယတ်ကို လှည့်ပတ်ကောင်းမွန်စွာ ဟောကြားတော်မူခြင်း မဟိဌာနတွင် အန္တကို စံပြမဂ္ဂ မဇ္ဈိမပฏิပတ်ဖြင့် ပညတ်ဟောကြားတော်မူခြင်း ထွီပွဲပုတ်သိုလှောင်သည် အိုးကို အာကြိုးသွန်ထုတ် မီးဖြင့်ဖုတ်သို့ သမုတ်စေမြတ် မဖြစ်သတ်ပြီး ပတရိပဟံ ဖိုမီးလျံဖြင့် တဖန်ပယ်သိမ်း ရနံ့မြ မရှိန်စေရာကာ ငြိမ်းပြီးသော ကိလေသာရှိကြောင်းရာကို ကောင်းစွာပညတ်တော်မူခြင်း နိစ္စဓူဝဝူပသမုတ် အမတုတ္တရော ပုတ်သဘောကို ဟုတ်သောအလျောက် ချီးမြှောက်ဟောကြားတော်မူခြင်း ယင်းသို့ ကလျာဏတရ သတ္ထသဗ္ဗညဇနာ စဖြာလျက် သူအာချာပုတ် သုတ်ထုံအခါ အနက်လနှင့်အညီ သွက္ခတတဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွတကား ဓမ္မော မဂ်ဖိုလ်နိဗ္ဗာန် ကိုးတန် ပရမတ် လောကုတ္တရာတရားမြတ်သည် သန္တိဋ္ဌိကို ကိလေမှောင်ကို မရောင်နေဝန်း ထွန်းခဲ့တိုင်းလျှင် ကိုယ်တိုင်ပင်သည့် သခင်ခိဏာ အရှင်အရိယာတို့ သရလေးမြတ် ရှုမြင်အပ်သောကြောင့်၎င်း ပသဋ္ဌာနသံဃာ ထွန်နည်းမရှင်သောအား ဖိုကားဟိတ်ခံ မြတ်နိဗ္ဗာန်ကား အာရမဏိက ဝိဇယယနှိပ် သမာဓိဖြင့် ခဲကျိတ်လာစွာ ညှိပွေလာသ ကိလေသာ ယုတ်ယံအစုပ်ကို တမှုဟုတ်ခြင်း ခုတ်ဆင်းမြဲမြံ အောင်ပွဲတော် ခံအပ်သောကြောင့်၎င်း သန္တိဋ္ဌိကဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွတကား ဓမ္မော မဂ္ဂဓမ္မလေးဌာနသည် အကာလိကော လက်ဖြစ်တတ်သွက် လျှပ်တစ်ပြက်နှင့် မျက်တောင်တစ်ခတ် မတန့်ရက်ပဲ ခဏတယသမိန်ညီ မဂ်ပုဂ္ဂိုလ် ဆိုရုံဆိုပြီး ဖိုးဖလထံ ပစ္စုပ္ပန်ကို အနန္တရသတိ ပေးနိုင်စွမ်းရှိသောကြောင့် အကလိက ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေသောတကား။ Dhammo ရတနာမျိုးမြတ် ဖိုးမဖြတ်နိုင်သော ကိုးရပ်သော လောကုတ္တရာတရားသည် ehipassiko ဇိနင်းမြူတိမ် သူရိန်မီးခို ရန်မျိုးနှင့်မကျိန်ရသော နိမ္မလလက္ခဏာ စကြာလမင်း၏ တင့်တယ်ခြင်း အသရေကဲ့သို့၎င်း၊ ဝေပုလတောင်ဖြစ် မဏိစစ်ဇောတရ မနောဟရပတ္တမြားကဲ့သို့၎င်း ထင်ရှားလှစွာရှိကြပါ၏။ လာလည်ပါကြ ရှုလည်ကြဟု ပြအံ့သောအစီရင်ကို ထိုက်ခြင်းရှိရာက ehipassika ဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေသောတကား။ Dhammo လောကုတ္တရာမည်သာ ထင်ပေါ်တရားတော်သည် opaneyyiko မလေးတံက နိဗ္ဗာန်သာခေါင်ဘေးမဲ့သောင်သို့ ဖောင်တော်ရင်တွင် အရိယာရှင်တို့ကို တင်ဆောင်ပို့ရန် ကတိခံ၏ နိဗ္ဗာန်ဖိုကား ထိုရှင်များကို ထင်ရှားလျင်စွာ မျက်မှောက်ပြုသောအားဖြင့် ဆောင်ပေသောကြောင့် opaneyyika ဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေသောတကား။ Dhammo သင်္ခါရသတ္တ ဩဃသဟု လောကတို့ထက် လွန်မြတ်၍ ထွက်ပေသော မဂ်ဖိုလ်နိဗ္ဗာန်ကိုယ်တန် ဝိမုတ်လောကုတ္တရာမည်သောသာသာ အရိယာဖြစ်ပွားမြတ်တရားသည် ဝါမြတ်တရားကို ဝိညူဟိ ဥက္ဃာတိ သင်ညိုအစမူသော နတ်လူဗြဟ္မာလေးသစ္စာကို ထင်စွာမြင်သည့်ပညာရှိတို့သည် ပစ္စတံဟု ကိုယ်စီကိုယ်စီ ပါရမီရင်းနှီးကြီးကဲသည့်အလျောက် လက်ရောက်ထင်ရှားသည့်တရားကို အခြားသုထံဟု တရားတဆင့် ငှားရမ်း၍ မဖြစ်ရကာ စင်စစ်အသီးသီး မိမိတို့စိတ်၌ ဝေဒိတဗ္ဗော ပတ္တမြားလက်တင် ပြက်ပြက်မြင်၏သို့ ထင်ထင်ရှားရှား တရားစီနှင့် ရောက်အပ်သိအပ် ခံစားအပ်သည်ဖြစ်သောကြောင့် ပစ္စတံ ဝေဒိတဗ္ဗဟုသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေသောတကား။ ဣတိ ဤသို့ အနုဿရိယာထ အဖန်ဖန်လျင် ပြန်လန်းစေ့စုံ အောက်မေ့ကြပါကုန်လော့။ ဣတိ ဤသို့ စ ယခု နေ ယိ သွဂ္ဂတလျင် စသည်လုံးစုံခြောက်ပါးသော ဂုဏ်တို့နှင့် သမ္ပန္န ပြည့်စုံတော်မူသော ဓမ္မံ မဂ်လေးတန် ဖိုလ်လေးတန် နိဗ္ဗာန်ပရိယာယ် 10 ပါးသော တရားတော်မြတ်ကို အဟံ သူငါတပါးမဟုတ်ညာသော တရားနာရုပ်အကျွန်ုပ်သည် ဝန္ဒာမိ သရယိုကျိုး လက်ဆုံမိုး၍ ရှိခိုးပူဇော်ပါ၏ အရှင်ဘုရား။ ဘိက္ခဝေ ယဟန်တို့ ဟိ မံ ဣ ဓမ္မံ ငါဟောကြားသော တရားတော်ထူးဂုဏ်ကျေးဇူးကို အနုဿရတံ အဖန်ဖန်လျင် ပြန်လန်းစေ့စုံ အောက်မေ့ကြကုန်သော ဝေါသင်တို့အား ယံ ဘယံ ဝါ အကျဉ်း ကြောက်ခြင်းသည်၎င်း၊ ယံ စံပိတတံ ဝါ အကျဉ်း ကိုယ်ခတ်ထက်လျောက် ဖြစ်ခြင်းသည်၎င်း၊ ယော လောမဟံသော ဝါ အကျဉ်း ကျက်သီးမွေးညှင်းထားခြင်းသည်၎င်း ဘဝိဿတိ ဖြစ်လတံ။ သော အဲဒီလိုဖြစ်ခဲ့တဲ့သူသည် ပဟိဿတိ မီးလောင်ဆဲကာ မိုးကြီးရွာသို့ ဆယ်ပြာခြောက်စုံ တရားဂုဏ်ကို ယုံကြည်သောအားဖြင့် ပျောက်လတံ။ သော ထိုကြောက်ခြင်း ကျက်သီးမွေးညှင်းထားခြင်း ထိတ်လန့်ခြင်းဆိုတဲ့ သဘောတရားတွေသည် ပဟိဿတိ မီးလောင်ဆဲကာ မိုးကြီးရွာသို့ ဆယ်ပြာခြောက်စုံ တရားဂုဏ်ကို ယုံကြည်သောအားဖြင့် ပျောက်လတံ။ ဓမ္မံ ဆယ်ပါးခြောက်စုံ တရားတော်မြတ်၏ ကျေးဇူးဂုဏ်ကို နော စေ အနုဿရိယာထ အကယ်၍တိ မအောက်မေ့မိကုန်ညာအံ။ အထ ထိုကဲ့သို့ တရားဂုဏ်တော်ခြောက်ပါးကို မအောက်မေ့မိခဲ့ဘူးဆိုရင် သံဃံ ငါဘုရားရဲ့ သားတော်အစုံ သံဃာတော်မြတ်ရဲ့ ကျေးဇူးဂုဏ်တွေကို အနုဿရိယာထ အထပ်ထပ်လျင် မပြတ်အာရုံ အောက်မေ့ကြပါကုန်လော့။ bhagavato itariyāti amitabhajjhāvaṃ လွန်စွာဘုန်းတော်ကြီးမြတ်တော်မူလှသောမြတ်စွာဘုရား၏ Thāvaka saṅgho ဓမ္မဝိနယဩဝါဒထုတ်ပြန်မိန့်တော်သံကို နာခံ၍ကျင့်တော်မူတတ်သောကြောင့် thāvaka အယူသီလညီမျှစွာတောင်းကိုနှုတ်စိတ်မပြောင်းမူ၍ပေါင်းဖော်တော်မူတတ်သောကြောင့် saṅghā ဤသို့သောဂုဏ်တစ်ပါးကြောင့် tulyādi karaṇasamayassa paramatthasit ဖြစ်၍ဖြစ်သော ရှစ်ပါးသောသာဝကအရိယသံဃာတော်မြတ်အပေါင်းသည် Suppaṭipanno pariḷāha ထာဝရပြောင်ကြီးလောင်သည့်မီးကို မိုးကြီးဖြန်းစို့ငြိမ်းအောင်သတ်သို့ ပရမတ်ပညတ်လင်းစက်ရုံးပေါင်း အေးငြိမ်းကြောင်းဖြင့်ကောင်းစွာဟောကြားတော်မူသော နယူပရိသဓမ္မဝိနယဒေသနာတော်ကို ရိုသေစွာနာမှန်၍ကောင်းမြတ်စွာကျင့်တော်မူတတ်သောအကြောင်းနိမိတ်ကြောင့် suppaṭipanna ဂုဏ်တော်ထူးဖြင့်ချီးကျူးအံ့ဩဖွယ်ရှိပေစွာတကား bhagavato မြတ်စွာဘုရား၏ thāvaka saṅgho တပည့်သားသံဃာတော်သည် ujuppaṭipanno kāmasukhallikā attakilamathā ယုတ်မာသောတရားနှစ်ပါးသို့လာကပ်ခြင်းမရှိ စောင်းကြိုးညီ၏သို့ မဇ္ဈိမပဋိပဒါအရိယာအင်္ကျီအထင်ကြီးဖြင့် စင်စည်းမထောင်ဖြောင့်မတ်ရိုးသားသည့်အညီ ဖြောင့်မတ်ရိုးသားသည်နှင့်ညီစွာ ဖီလာရှေ့နောက်ကွေ့ကောက်မျောထုတ်သဘောယုတ်သာ ကောမုတ်သဖွယ်စားလည်ဆုံးဖြတ်သုံးပါးသောဒွါရတို့၌ကောက်ခြင်း စန္ဒလေးကလာရေးသဖွယ်အလယ်အဖြတ်နှစ်ပါးသောဒွါရတို့၌ကောက်ခြင်း နင်္ဂလကောတိလောကီအသုံးလယ်ထွန်သုံးကို လောကီအသုံးထဲထွန်တုံးကဲ့သို့အဆုံးအဖြတ်တစ်ပါးသောဒွါရ၌ကောက်ခြင်း ယင်းသို့မာယာသာထေယကိလေသာအရှိန်ကွေ့ကောက်လိမ်တို့ကို ပယ်နှိမ့်သမှုဖြောင့်မတ်စွာကျင့်တော်မူခြင်းကိုပြုတတ်သောကြောင့် ujuppaṭipannā ဟူသောဂုဏ်တော်ထူးဖြင့်ချီးကျူးအံ့ဩဖွယ်ရှိပေစွာတကား bhagavato မြတ်စွာဘုရား၏ thāvaka saṅgho တပည့်သားသံဃာတော်သည် ñāyapaṭipanno အသင်္ခါရဓာတ်နိဗ္ဗာန်မြတ်ကို ဆက်ဆက်ဤကံပုထုဇဉ်တို့ ဉာဏ်မြင်မျက်စိမရှိ၍လျှင် မသိမြင်လဲကောင်းကင်တိမ်ဆွန်းထိန်ထိန်ထွန်းသာ လဝံပမာအရိယာတို့သိသာရာကတရားပရမတ်မြင့်မြတ်စွာလနိဗ္ဗာန်ကိုညာယဆို၏။ ထိုနိဗ္ဗာန်တို့ညာယကိုတောင့်တမျှော်မှန်းကျင့်ကြိုးပမ်းတော်မူသော စွန်းသန်စွာလသဘာဝကြောင့် ñāyapaṭipannā ဟူသောဂုဏ်တော်ထူးဖြင့်ချီးကျူးအံ့ဩဖွယ်ရှိပေစွာတကား bhagavato မြတ်စွာဘုရား၏ thāvaka saṅgho တပည့်သားသံဃာတော်သည် tāmisappaṭipanno ဟိရိအိတ္တတရားကိုလျက် အဇ္ဈပဟိတ်ကိုယ်နှုတ်စိတ်၌ အဘိက္ခန္တစသည်တံပစင်အမြဲရှင်ပြီး အကျင့်ပฏิပတ်တရားမြတ်ကို သူမလို၍ကိုယ်အသက်ပင်ပြတ်ပါစေကာ ညှာတာမရှိလွန်ကဲစွာပြုကျင့်တော်မူတတ်သောသတ္တိကြောင့် tāmisappaṭipannā ဟူသောဂုဏ်တော်ထူးဖြင့်ချီးကျူးအံ့ဩဖွယ်ရှိပေစွာတကား Yadidaṃ yāni imāni puggalāni ဤပုဂ္ဂိုလ်တို့သည် cattāri သောတာပန်စသောအားဖြင့်လေးပါးကုန်သော purisayugāni သူမတ်သူဖိုလ်ကိုယ်စီမြောက်ဘွားအပ်သောယောက်ျားမြတ်အစုံတို့သည် ဟောန္တိ ဖြစ်ကုန်၏။ အဋ္ဌမဂ္ဂန္တပုဂ္ဂိုလ်လေးပါး ဖလန္တပုဂ္ဂိုလ်လေးပါးအပြင်ရှစ်ပါးကုန်သော ပုရိသပုဂ္ဂလ လောမဟံသ ဘယစံဘိ သောပဟိဖြစ်တော်မူသော အာဇာနည်ယောက်ျားမြတ်ပုဂ္ဂိုလ်တို့သည် ဟောန္တိ ဖြစ်ကုန်၏။ ဣဒ ဤသော ထိုအစုံအားဖြင့်လေးပါးပုဂ္ဂိုလ်အားဖြင့်ရှစ်ပါးအတိုင်းရှည်ရှိသော ဘဂဝါ bhagavato မြတ်စွာဘုရား၏ သာဝကသံဃော တပည့်သားသံဃာတော်သည် āhuneyyo ကလုတ်နဂါး သိကြား ဗြဟ္မာ စကြာ မန္တ လောကတ္တယ နတ်တကွ လူခပ်သိမ်းသူတို့သည် ပူဇော်ဖွယ်အမျိုးမျိုးတို့ဖြင့် ကောင်းကျိုးအာနိသင်ကြီးမြတ်အင်ကို မျှော်မြင်တွေးဆ အကျွေးချာ၏သို့ အဝေးမှဆောင်ယူကာ လှူဒါန်းလာသည်ကိုသော်လည်း ကရုဏာရှေးရှုခံယူသုံးဆောင်တော်မူခြင်းကို ပြုထိုက်သောကြောင့် āhuneyya ဟူသောဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ Pāhuneyyo ñātidahāda manāpabandhu āgantu ခရီးသွားသူတစ်ပါးတို့အား မှန်းထားစက်စက် ညှို့ပြီးသောပစ္စည်းဖြစ်လျက်လည်း ဖြတ်၍အာသံ လှူဒါန်းပူဇော်ခြင်းငှာ လျော်ခံခြင်း ခံယူသုံးဆောင်ခြင်းငှာလည်း ထိုက်ခြင်း ပရပိုက်မူနှင့် ရသေ့ပုဏ္ဏား စသောအားဖြင့် များစွာသောအလှူခံတို့ရဲ့ လှူရန်များနှင့်ပစ္စည်းကို ယူဆောင်၍ အခေါင်လက်မောတမလွန် ရည်မှတ်ပေးလှူအပ်ခြင်း စသောခပ်သိမ်းသောအပြားအားဖြင့် ပွားများဆောင်ယူပေးစွန်းလှူသည်ကို ခံယူသုံးဆောင်ခြင်းငှာ ထိုက်ခြင်း ယင်းသို့လှူတတ်လှူအပ်သူမြတ်တို့ ဝတ်မချွတ်စေမှု ပေးလှူခံယူခြင်းကို ပြုတတ်သောကြောင့် pāhuneyya ဟူသောဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ Dakkhiṇeyyo sīlavantaṃ ဥက္ကဋ္ဌဖြစ်သော ပုဂ္ဂလဝိသိက်ဂုဏ်နိမိတ်ကြောင့် နိဗ္ဗာန်ဆောက်ဦးဖြစ်စိမ့်ဟူ၍ အလှူပရမတ်ပေးလှူအပ်ခြင်း ဆက်ကပ်ကြည်လင်ဒါနရှင်တို့အားလည်း နိသင်စီးပွားကြီးမားမြင့်မြတ်သည်ကို ပြုတော်မူတတ်ခြင်း ယင်းသို့ ဒက္ခိဏာရဟ ဒက္ခိဏာဟိတဟု ပြအပ်သောပုဒ်အနက်နှင့်အညီ ဒက္ခိဏေယဟူသောဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ Añjalikaraṇīyo မြေပြင်ရေပြင် ဝေဟင်ပတ်ကုန်း သုံးလောကဓာတ် နတ်နှင့်တကွသော လူအပေါင်းတို့သည် ရွှေဖယောင်းရွှေဆီမီးတို့ကို ညီညီပြောင်ရွှန်း တပြိုင်တည်းထွန်းသကဲ့သို့ သွန်းသွန်းဖြောင့်မတ် ကြားညပ်ကြားစဲ ကွဲလွဲရှေ့နောက်ထပ်အောက်ကွာဝေး မကွေးမကုတ် မဆုတ်မတတ် အစုံသောလက်တို့ကို ဦးခေါင်းထက်အရောက်ညီစေ၍ မြှောက်ချီပြီးလျှင် ရှိပန်ဆင်သည်ကို၎င်း ပဉ္စပဋိဋ္ဌိတငါးဝါသောထီမျိုးဖြင့် ရှိခိုးခြင်းဝန္ဒနာကံကို ခံထိုက်သော ဝန္ဒနီယံ ခေတ်တင်ကီ အစဉ်ညီသောကြောင့်၎င်း အည္ဇလီကရဏီယံဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ အနုတ္တရံ သီလအစရှိသော ဂုဏ်တော်တို့ကြောင့် တစုံတယောက်သောသူနှင့်မျှ အတူအဖက်မဟုတ်သော လောကဿပုညခေတ္တံ ဘူမေတနည်း မြေကြီးဩဇာပြန့်ပြောစွာသော လယ်တာမြေကောင်းသည် အပေါင်းပရိသတ် မင်းမှူးမတ်စသည်တို့၏ အဘိဇာတယအလျောက် ကောက်ပဲစားသောမျိုးစေ့ကို ကျရောက်သဖြင့် အညှောက်အညွန့်ဖြိုးဖွံပင်စည် ရွှင်ကြည်ခပ်လတ် မြေဩဇာတက်ရာက ပြေနတ်တုတ်ခွန် အလွန်မြင့်မြတ်သော သီးနှံအရသာဖြစ်၍ နှစ်သက်ပျော်နေချမ်းသာစေကဲ့သို့ နှစ်သက်ပျော်နေချမ်းသာစေသကဲ့သို့ ဝိသေသဘုတ် အသီးထုတ်အပ်သော သုပ္ပရိပန္နတာတိ အရိယာဂုဏ်စီစုံညီလှစွာ သံဃာတော်တည်းဟူသော မြေကောင်းသည် အပေါင်းသတ္တဝါ ဗြဟ္မာနတ်လူ သုံးဘုံသူတို့၏ ပေးလှူခြင်းဒါန သီလသရဏဂုံ အလုံးစုံသော ကောင်းမှုမျိုးတို့ကို အားကြိုးသွန်းထုတ် စိုက်ကြဲမြှုပ်တိုင်းပင် သုပ္ပရိပန္နစသည်ထက်မြတ် ဂုဏ်စီတက်၍ ခပ်လတ်သီးပွင့် ကြီးရင့်သည့်တန်တု လူစည်းစိမ် နတ်စည်းစိမ်တို့ကို အရှိန်ညီညီ ခံစားပြီးစေ၍ အ သီးတည်းဟူသော မဖိုမချိုမြိုင်လှစွာ ဝိမုတ္တိရသာတည်းဟူသော အိုနာသေပျောက်ခြင်းမရှိ အတိသုခာတုလသေဝံ ပြည့်မွန်အောင်ခန့်နိဗ္ဗာန်၌ စံမြန်းပျော်နေချမ်းသာစေနိုင်သော မြေကောင်းသတိသာ အရိယာတကူကောင်းမှုမျိုးကို စိုက်ပျိုးကြဲမြှုပ်ရာဂုဏ်လွန်ပြည့်စုံသောကြောင့် ပုညခေတ္တလောကတဟူသော ဂုဏ်တော်ထူးဖြင့် ချီးကျူးအံ့ဩဖွယ်ရှိပေစွာတကား။ ဣတိ ဤသို့ အနုတ္တရိယာထ ထပ်တလဲလဲ မပြတ်အာရုံအောက်မေ့ကြပါကုန်သော ဣတိ ဤသို့ နဝဂုဏေဟိ သုပ္ပဋိပန္န စသည်အမျှ ဂုဏ်ကိုးပါးတို့ဖြင့် ဝိသုတံ ဟော ဘဝနရ အောက်ထပ်ဖီလာ စကဝါမဆန့် ပြန့်သောကျော်စောခြင်းရှိတော်မူသော အနိကဂုဏသမ္ပန္န စတုပရိသမိတာ ဆလပညာ အဋ္ဌသမႃပတ်တိ အစရှိသောအားဖြင့် များမြတ်သောဂုဏ်တော်အပေါင်းနှင့်ပြည့်စုံသော အဋ္ဌအရိယသာဝကသံဃံ ဘဝသံသရာစက်တိုင်းပါသော ကိလေသာယုတ်အနာငုတ်ကို နှုတ်နိုင်လိုသောထိုသဘောဖြင့် ဓမ္မောသရဩဇာနတ်လေးအမြိုက်ဆေးကို တိုက်ကျွေးတိုင်းပင် ကြည်လင်ဝမ်းမြောက်သုံးသောင်း မြဲမြဲကျင့်ကြံတော်မူတတ်သောကြောင့် သာဝက ကိလေသာမှန်ကိုယ်တွင်းရန်ကိုညံဝစီရိမတ် မိုးကြိုးစက်ဖြင့် ချိုးဖျက်တော်မူတတ်သောကြောင့် သံဃာတော် သို့ခေါ်အပ်သော ရွှေရင်တော်နှင့် သားတော်စစ်ရှစ်ပါးသော အရိယာသံဃာတော်မြတ်အပေါင်းကို အဟံ သူငါတစ်ပါး ယောက်ျားမိန်းမ စသည်စွဲမှတ်ခေါ်ပညတ်သော်လည်း ပရမတ်သမုဋ္ဌံ ဟုတ်အမှန်ကား ယုံနာဖြစ်ချုပ်အကျွန်ုပ်သည် ဝန္ဒာမိ လက်ပူဇော်ကို မမျှော်မမှန်း သူချင်းမုန်းစိတ် ရှိပန်းမစင် မိစ္ဆာဝင်၍ ရှိရှင်မဆိုး ကြောက်ရွံ့စိုး၍ မကိုးမကွယ် မျိုးနွယ်စရိုက် လိုက်၍မကျင့် လွန်ကြီးမြင့်သော အဆင့်ဆင့်ပွားလူ ကျေးဇူးတော်ကို အလုံးစုံကို ယုံကြည်မြတ်နိုး လက်ဆုံးမိုး၍ ရှိခိုးပူဇော်ပါ၏အရှင်ဘုရား။ ဘိက္ခဝေ ရဟန်းတော်များ အိုချစ်သားတို့ ဟိ ငါဟောကြားတိုင်မှသာ နာခံစင်စစ်မှန်၏။ သံဃံ ငါချစ်သားတို့ရဲ့ လှည့်ကြားဖော်ထုတ်ဂုဏ်တော်ပုဂ္ဂိုလ် အနုတ္တရတံ အဖန်ဖန်လျှင် ပြန်လည်စေ့စုံအောင်မေ့ကုန်သော ဟောသင်ချစ်သားတို့အား ယံ ဘယံ ဝါခြင်း ကြောက်ရွံ့လန့်ထိတ်သော စိတ်တို့တသဘေးသည်၎င်း၊ ယံ သံဝိတတံ ဝါခြင်း ကြောက်စိတ်ပေါ်၍ ကိုယ်ခတ်တရောရှိသော ဖြစ်သည်၎င်း၊ ယော လောမဟံသော ဝါခြင်း မွေးခြင်း ရွှင်မြကြက်သီးထခြင်းသည်၎င်း ဘဝိဿတိ ဖြစ်လတံ။ သောတု ကြောက်စိတ်ပေါ်လျက် ကိုယ်ကြံခက်နှင့် ကြက်သီးမွေးခြင်း ထကြွခြင်းသည် ဘိယိဿတိ ပိဉ်ႏကြားပတ်တွင် ရေမတင်သို့ သံဃာတော်ဂုဏ် အမဂုဏ်ကို ယုံကြည်သောအားဖြင့် ပျောက်လတံ။ တံ ထိုရတနာသုံးစုံ ကျေးဇူးဂုဏ်ကို ယုံကြည်သောလျောက် ဘိယံ ပျောက်ခြင်းသည် ကိဿဟေတု အဘယ်ကြောင့်နည်းဟုမူကား ဘိက္ခဝေ ချစ်သားတို့ ဟိ အသမခြင်းကြောင့် အရဟံ လူသုံးဦးတို့၏ အဖူးအမျှော်ပူဇော်ကို ခံတော်မူထိုက်သော သမ္မာသမ္ဗုဒ္ဓော သစ္စာဉာဏ်တံ မကျန်ကုန်စင် ကိုယ်တော်တိုင်သိမြင်သော တထာဂတော သင်တို့ဆရာဘုရားငါသည် ဝီတရာဂော တဏှာမူလကဟူသမျှကို မြူလွှမကျွင်း မဝစီရိန် ချိန်ခွင်းရက မဝစီရိန်ခွင်းရက ပြတ်ကင်းသောရာဂလည်း ရှိတော်မူ၏။ ဝိတတောသော ပဋိဃသံပယုတ် ယံငုတ်ကို တမူအုပ်ခြင်းသက် ဉာဏ်ပစိန်ထွင်း၍ ဖြတ်ရက ကင်းပြတ်သောဒေါသလည်း ရှိတော်မူ၏။ ဝိတမောဟော အဝိဇ္ဇာထောင်ပိတ်ကားလောင်သော မှောင်ကြီးအတွင်း ဉာဏ်ရောင်ကြီးလင်းပြီးရက ကင်းပြတ်သော မောဟလည်း ရှိတော်မူ၏။ Abhīru အရေးတစုံ ဘေးရန်ကြုံလည်း တုန်လှုပ်ကြောက်ရွံ့သော စိတ်မရှိဘူးတဲ့။ Asambhī ကြောက်စိတ်များသော မထွက်ပေါ်ရာက ခပ်ထရောသော ကိုယ်လည်းမရှိပါ။ Anuttarāti ကိုယ်စိတ်ခံရာက ထိတ်လန့်ခြင်းမှလည်း ကင်းတော်မူ၏။ Apalāyī ရာဂဒေါသမောဟ မန္တင့်အတွင်းရန်ကင်းရာက အချင်းခပ်သိမ်း ပြင်ပရန်ခြိမ်းသော်လည်း ရှောင်တိမ်းထွက်ပြေးခြင်းရှိတော်မမူ။ Iddatvā ထိုအရပ်ရပ်ပြဆိုအပ်သော များမြတ်စွာတောင်းဂုဏ်တော်အပေါင်းကြောင့် ဟော သင်ချစ်သားတို့အပ်သော ထိုကြောက်စိတ်ပေါ်လျက် ကိုယ်ကျမ်းခပ်နှင့် ကြက်သီးမွေးခြင်းထကြွခြင်းသည် Pahīyessati ရတနာသုံးစုံ ကျေးဇူးဂုဏ်ကို ခိုလှုံသောအားဖြင့် ပျောက်လတံ။ Bhagavā ဘုန်းတော်ကြီးလှသော စောထီးဘုံမော်မြတ်ရှင်တော်သည် Idha သာစေ tumhākaṃ bhikkhave အစနေသော အခြေမြေရင်း သစ်လင်းကျယ်ပွား ဤဆုံနိယစကားကို Avoca သာယာနာပျော်အား လုပ်ဖော်၍ ဟောတော်မူအပ်ပြီ။ Duggado နိဗ္ဗာန်သာခေါင် နန်းရွှေတောင်သို့ ဖောင်တော်မက်ကင် ကြွမြန်းဝင်တော်မူသော သခင်ဘုရား ဦးထိပ်ထားသည် Idaṃ ဂါထာမဖတ် သက်သက်တော် ဤဆုံနိယစကားကို Vutvā ဟောတော်မူပြီး၍ Athāparaṃ ဆုံနိယစကားပြပြီးသည်မှတပါးသော Idaṃ အရိညိ rukkhamūle vā စပြသော ရုက္ခဂါထာစကားကို သတ္တလူသုံးပါးတို့ရဲ့ ကိုးကွယ်ရာ အစိန္ဒိယဘုရားမြတ်စွာသည် Avoca ရွှေစေတီကြီး၊ ရွှေစေတီကြီး ထိန်ထိန်ကြီးကို စိန်ထီးနဝရတ် အထွတ်တတ်သကဲ့သို့ ထပ်၍တဖန် ဟောကြားတော်မူပြန်၏။ Bhikkhavo ချစ်သားတို့၊ တုံမေ သင်ချစ်သားတို့သည် အရိညေဝါ အရိညဝါ အင်္ဂါစင်လာ ဆောအပ်တောအရပ်၌သော်၎င်း၊ Rukkhamūle vā ရုက္ခမူဝင် ဒုတင်မယွင်း သစ်ပင်ရင်း၌သော်၎င်း၊ Tuññākāre vā တရားလိုဟိတ်တကို ငြိမ့်လျက် နိဗ္ဗိန္ဒာမြတ် ဆိတ်ငြိမ်းရာအရပ်၌၎င်း၊ Taṃ buddhaṃ ငါဘုရား၏ ထင်ရှားစွာတောင်းဂုဏ်တော်ပေါင်းကို Anuttareyyathā ဖန်ဖန်လျင် ပြန်လည်စေ့စုံ အောက်မေ့ကြပါကုန်လော့။ Evaṃ ဤသို့ ငါ့ဂုဏ်တော်ထူး ငါ့ကျေးဇူးကို နူးညွတ်ကြည်ရုံ အောက်မေ့ကြကုန်သည်ရှိသော Tumhākaṃ သင်ချစ်သားတို့အား ဘယံ ကြောက်ခြင်းစသော ဘေးဥပဒ်တဝေါသည် နောတိယ မဖြစ်ရ။ Lokaseṭṭhaṃ လူသုံးပါးတို့ထက် ရှည်ဖျားလက်မွန် ကဲလွန်ကြီးဆုံး ဖြစ်တော်မူသော Narāsabhaṃ လူနတ်ဗြဟ္မာသတ္တဝါတို့ထက် āsabha စက်အမြတ်ဆုံးလည်း ဖြစ်တော်မူထသော Buddhaṃ ငါဘုရားရဲ့ ထင်ရှားစွာတောင်းဂုဏ်တော်ပေါင်းကို No cettareyyathā အကယ်၍တိ မအောက်မေ့မိကုန်ကြအံ့။ Atha ထိုသို့ မအောက်မေ့မိကုန်သည်ရှိသော Niyyānikaṃ သံသရာဝဋ်ကျော်ကွင်းညိုမှ ကင်းလွတ်လျောင် ထုတ်ယူဆောင်တတ်သော Tuṭṭhāsitaṃ သင်တို့ဆရာ ငါဘုရားသည် ကောင်းစွာဟောကြားတော်မူအပ်သော Dhammaṃ ဆယ်ပါးခြောက်စုံ တရားတော်မြတ် ကျေးဇူးဂုဏ်ကို Tareyyātha နေ့ညမကွာ အောက်မေ့ကြပါကုန်လော့။ Niyyānikaṃ သံသရာဝဋ်ကျော်ကွင်းညိုမှ ကင်းလွတ်လျောင် ထုတ်ယူဆောင်တတ်သော Tuṭṭhāsitaṃ သင်တို့ဆရာ ဘုရားငါသည် ကောင်းစွာဟောကြားတော်မူအပ်သော Dhammaṃ ဆယ်ပါးခြောက်စုံ တရားတော်မြတ်ရဲ့ ကျေးဇူးဂုဏ်ကို No cettareyyathā အကယ်၍က မေ့လျော့ပြန်ကုန်ကြအံ့။ Atha အဲဒီလို ဘုရားဂုဏ်တရားဂုဏ်တွေကို မအောက်မေ့မိဘဲနဲ့ မေ့လျော့အောင်မယ်ဆိုရင် မေ့လျော့ပြန်ကုန်သည်ရှိသော Puññakkhettaṃ ကောင်းမှုမျိုးကို စိုက်ပျိုးရာခေတ် လယ်တာမြေကောင်းသဖွယ်ဖြစ်သော၊ လယ်ယာမြေကောင်းသဖွယ်ဖြစ်သော Anuttaraṃ အတုမရှိသော Saṅghaṃ ရွှေရင်တော်ဖွား ငါချစ်သားဖြစ်သော ရှစ်ပါးကိုးဘုံ သံဃာတော်မြတ်ရဲ့ ကျေးဇူးဂုဏ်ကို သတိရထား အမြဲကြည်ရုံ အောက်မေ့ကြပါကုန်လော။ Bhikkhavo ငါ၏ချစ်သား ရဟန်းများတို့၊ evaṃ ဤသို့ buddhassa arahaṃ ဟောညွှန်ပြအပ်သော ငါဘုရားကျေးဇူးဂုဏ်ကို၎င်း၊ buddhassa arahaṃ ဟောညွှန်ပြအပ်သော ငါဘုရားဂုဏ်ကျေးဇူးကို၎င်း၊ dhammassa svākkhātāti ပါဠိရှေးဖျား ငါဘုရားဟောကြားအပ်သော တရားတော်မြတ်ဂုဏ်ကျေးဇူးကို၎င်း၊ saṅghassa supaṭipanna စသည်များစွာ သာဝကအရိယဟုသော သံဃာတော်မြတ်ဂုဏ်ကျေးဇူးကို၎င်း၊ tiratanaṃ စိတ်စေတနာသရသမ္ပယုတ် အဟုတ်အဟတ်အထက်တလျင် အမှတ်တရအောက်မေ့ကြကုန်သော သင်ချစ်သားတို့အား၊ bhayaṃ vā ကြောက်ရွံ့လန့်ထိန်သော စိတ်ဒုတ္တရာသဘေးသည်၎င်း၊ chambhitattaṃ vā ကြောက်စိတ်ပေါ်၍ ကိုယ်ခတ်တရောရှိသောအဖြစ်သည်၎င်း၊ lomahaṃso vā ကျက်သီးမွေးညှင်းထားခြင်းသည်၎င်း၊ na hessati မဖြစ်ရလတံ။ Dhajagga parittaṃ တကွန်ဖျားကိုညွှန်ကြားပြီးလျှင် ရွှေနှုတ်တော်မြတ်အပ်သော ဓဇဂသုတ်ပရိတ်တော်သည် niṭṭhitaṃ ဤတွင်ရွတ်ဖတ်၍ ပြည့်စုံခြင်းသို့ ကောင်းမွန်စွာရောက်ပါပေတော့သတည်း။ သာဓု၊ သာဓု၊ သာဓု။ ဓဇဂသုတ်ပရိတ်တော် ပါဠိတော်အနက်များကို ရွတ်ဖတ်သူ၊ ပူဇော်သူ၊ နာယူသူ၊ ကြည်ညိုသူ ဘုရားတရားသံဃာရတနာသုံးပါး၏ဂုဏ်တော်များကို ရွတ်ပွားသရဇယ်သူ၊ ရွတ်ဖတ်ကြည်ညိုသူ၊ အောက်မေ့သတိရသူတို့အားလုံး၊ ဓမ္မမိတ်ဆွေများအားလုံး ကိုယ်၏ကျန်းမာခြင်း၊ စိတ်၏ချမ်းသာခြင်းနှင့်ပြည့်စုံကြ၍မြင့်မြတ်သောတရားဓမ္မများကို ကိုယ်စီကိုယ်ငါ ကျင့်ကြံကြိုးစားအားထုတ်၍ကိုယ်၏ချမ်းသာခြင်း၊ စိတ်၏ချမ်းသာခြင်းတို့ကို ရရှိနိုင်ကြပါစေကုန်သတည်း။